ܫܡܥܢ̈ܐ ܡܘܚܒ̈ܐ، ܥܡܢ ܝܠܗ ܥܠ ܬܠܝܦܘܢ ܛܘܒܬܢܘܬܐ ܡܪܝ ܡܝܠܝܙܝܐ ܡܝܛܪܦܘܠܝܛܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܗܘܦܪܟܝܐ ܕܐܘܣܬܪܠܝܐ، ܢܝܘܙܝܠܢܕ ܘܠܒܢܢ. ܚܙܝܐ ܠܢ ܪܒܐ ܐܠܨܝܬܐ ܕܗܘܝ ܠܢ ܬܦܩܬܐ ܥܡ ܛܘܒܬܢܘܬܐ ܡܪܝ ܡܝܠܝܙܝܐ ܡܝܛܪܦܘܠܝܛܐ، ܕܝܗܒܠ ܠܢ ܥܡܦܘܪܐ ܒܘܬ ܐܝܟܢܝܘܬܐ ܘܐܗܘܠ ܕܒܢܝ̈ ܐܘܡܬܢ ܕܝܢܐ ܓܘ ܚܕ ܐܗܘܠ ܪܒܐ ܥܣܩܐ ܓܘ ܦܢܝܬܐ ܕܚܒܘܪ. ܛܘܒܬܢܘܬܐ ܡܪܝ ܡܝܠܝܙܝܐ، ܪܒܐ ܒܫܝܢܐ ܩܒܘܠܘܟ ܝܘܚ ܒܚܕ ܫܠܡܐ ܪܒܐ ܚܫܢܐ ܥܠ ܦܪܣܩܠܐ ܩܠܐ ܕܫܪܪܐ، ܪܫ ܪܫܢ ܓܘ ܒܬܪ ܕܥܝܢܢ. ܥܡܘܟܘܢ ܝܘܚ ܐܢܐ ܢܝܢܐ ܓܝܘܪܓܝܣ ܥܡ ܚܬܝ ܡܪܝܡ ܚܡܣ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܕܪܝܢ ܫܠܡܐ ܥܠܘܟܘܢ، ܡܝܩܪܬܐ ܢܝܢܐ ܥܡ ܚܬܢ ܡܪܝܡ ܘܟܠ ܥܒܘܕ̈ܐ ܕܦܪܣܩܠܐ ܕܩܠܐ ܕܫܪܪܐ. ܗܠܒܬ ܛܥܢܢܐ ܕܡܢܬܢ ܕܠܝ ܩܘܒܠ ܛܝܒܘܬܐ ܪܒܬܐ ܩܕ ܥܕܢܐ ܝܗܒܠܘܟܘܢ ܩܬܝ ܩܕ ܬܦܩܢ ܘܗܡܙܡܢ ܥܡܘܟܘܢ ܒܕܐܢܝ ܥܕܢܬ̈ܐ ܪܒܐ ܡܪܝܪ̈ܐ ܘܡܥܝܩܢ̈ܐ ܘܡܠܝܨܢ̈ܐ ܒܘܬ ܥܠܬܐ ܕܒܢܝ̈ ܥܕܬܢ ܘܐܘܡܬܢ ܐܬܘܪܝܬܐ ܕܝܢܐ ܒܚܝܐ ܓܘ ܚܣܟܐ ܘܣܘܪܝܐ. ܛܘܒܬܢܘܬܐ ܡܪܝ ܡܝܠܝܣ، ܒܛܠܒܐ ܝܘܚ ܕܝܗܒܬ ܠܢ، ܐܢ ܙܚܡܬ ܠܐ ܗܘܝܐ، ܥܡܦܘܪܐ ܕܐܟܝ ܐܗܐ ܩܘܡܬܐ ܪܒܐ ܥܓܙܢܬܐ ܩܘܡ ܠܗ، ܘܗܠ ܕܐܗܐ ܕܩܝܩܐ ܐܗܘܠ ܐܝܟܢܝܘܬܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܣܘܪܝܐ. ܗܡܢ ܝܢܐ، ܐܢܐ ܒܥܝܢ ܚܕ ܡܢܕܝ ܬܢܢ ܐܕܝܘܡ. ܗܠܒܬ ܪܒܐ ܠܒܢ ܫܡܝܛܐ ܝܠܗ ܘܪܒܐ ܡܘܝܩܚ، ܘܐܦܢ ܐܗܐ ܬܦܩܬܐ ܝܥܢܝ ܥܒܕ ܠܝ ܚܝܠܐ ܠܓܢܝ ܩܕ ܦܠܛܢ ܗܘܐ ܐܕܝܘܡ ܗܡܙܡܢ ܗܘܐ، ܘܪܒܐ ܩܪܝܐ ܝܢܐ ܩܕ ܥܒܕܢ ܬܦܩܝܬ̈ܐ، ܐܝܢܐ ܒܚܙܝܐ ܝܘܢ ܥܣܩܐ ܩܬܝ ܣܒܒ ܓܘ ܡܬܚܐ ܕܐܢܝ ܫܒܥܐ ܬܡܢܝܐ ܝܪ̈ܚܐ ܚܙܐ ܠܗ ܥܝܢܝ ܪܒܐ، ܝܥܢܝ ܣܒܒ ܚܫ ܠܝ ܠܓܪܒܝܐ، ܚܙܐ ܠܝ ܐܢܫ̈ܢ ܬܡܐ. ܒܬܪ ܗܕܐ ܕܥܪܝ ܚܫ ܠܝ ܠܐܡܪܝܟܐ، ܩܕܝܫܘܬ ܦܛܪܝܪܟܐ ܡܪܝܥܐ ܝܠܗ، ܕܥܪܝ ܐܬܐ ܠܝ، ܗܠܐ ܠܐ ܡܛܝܐ ܠܐܟܐ، ܣܥܬ 6 ܝܗܘܐ ܩܕܡܬܐ، ܩܪܐ ܠܗܘܢ ܡܢ ܣܘܪܝܐ ܘܡܢ ܥܝܪܩ ܬܠܝܦܘܢ̈ܐ ܒܘܬ ܩܘܡܝܬ̈ܐ ܕܝܗܘܐ ܗܘܝܐ. ܘܐܕܝܘܡ ܪܫ ܕܐܗܐ ܟܠܗ، ܐܝܟ ܕܐܡܪܝ، ܪܫ ܕܐܗܐ ܟܠܗ ܡܪܝܪܘܬܐ ܕܒܪܢܫܐ ܐܬܘܪܝܐ ܒܥܒܪܐ ܝܠܗ ܓܘܗ، ܐܕܝܘܡ ܩܕܡܬܐ ܦܬܚܚ ܥܝܢܢ ܘܒܩܪܝܐ ܠnews ܩܕ ܕܐܟܝ ܥܬܩܢ ܕܐܒܗ̈ܬܢ ܒܫܢ̈ܐ ܕܝܢܐ، ܐܢܝ ܝܢܐ ܦܝܫܐ reflect ܥܒܕܐ ܝܢܐ، ܡܚܙܘܝܐ ܝܢܐ ܓܢܒܪܘܬܐ ܘܥܘܡܩܐ ܕܦܝܫܬܐ ܐܘܡܬܢܝܬܐ، ܬܫܥܝܬܢܝܬܐ، تاريخ ܕܐܗܐ ܐܘܡܬܐ ܐܬܘܪܝܬܐ. ܒܚܙܝܐ ܝܘܚ ܩܕ ܟܠ ܡܢܕܝ ܦܝܫܐ ܝܠܗ ܡܘܚܪܒܐ ܓܘ ܒܝܬ ܥܬܩܐ ܕܢܝܢܘܐ، ܩܝܡܝܬ̈ܐ ܘܬܘܪ̈ܐ ܓܘܠܦܢ̈ܐ، ܝܥܢܝ ܚܕ ܡܪܝܪܘܬܐ، ܡܘܚܐ ܒܟܠܝܐ ܝܠܗ ܐܚܪܢܐ، ܒܝܕܥܝܐ ܕܠܐ ܝܠܗ ܡܨܝܐ ܐܢܫܐ ܨܠܡܢ ܘܬܚܡܢ ܐܚܪܢܐ ܡܘ ܐܝܬ ܒܘܫ ܚܪܒܐ ܡܢ ܕܐܢܝ ܩܘܡܝܬ̈ܐ ܕܗܘܐ ܠܗܘܢ. ܣܥܬ 4 ܩܕܡܬܐ ܝܗܘܐ، ܪܒܐ ܓܠܕܐ ܗܘܝܬܐ ܝܠܗ ܩܕ ܣܦܚܝܬ̈ܐ ܗܘܝܐ ܝܢܐ ܠܡܬܐ ܕܬܠ ܗܘܪܡܙ ܘܬܠ ܓܘܪܢ ܘܬܠ ܫܡܝܪܢ ܘܪܒܐ ܡܬܘܬ̈ܐ ܕܝܗܘܐ ܠܕܗܘ ܓܒܐ، ܐܝܟ ܕܐܡܪܚ ܓܪܒ ܡܥܪܒܝܐ ܕܢܗܪܐ ܕܚܒܘܪ. ܘܐܢܐ ܐܢܝ، ܒܕܘܙܘܬܐ ܐܗܐ ܡܢܕܝ ܐܢܐ ܒܣܦܪܢ ܗܘܐ ܪܒܐ ܓܗ̈ܐ، ܐܢܝ ܬܪܝ ܫܢ̈ܐ ܐܢܐ ܒܐܡܪܐ ܝܘܢ ܩܕ ܐܢܫ̈ܢ ܓܘ ܣܘܪܝܐ، ܓܘ ܚܒܘܪ، ܩܘܡܬܐ ܒܬ ܐܬܝܐ ܥܠܝܗܝ، ܩܘܡܬܐ ܡܪܝܪܬܐ، ܐܢܢܩܝܬܐ ܝܠܗ ܩܕ ܡܗܕܪܚ ܓܢܢ. ܐܝܢܐ ܗܠܒܬ، ܝܥܢܝ، ܠܐ ܝܢܐ ܡܘܫܡܥܐ ܘܠܐ ܝܘܚ ܡܘܣܡܐ ܒܠܐ. ܝܥܢܝ ܐܢܐ ܪܒܐ ܬܘܢܝܐ ܝܘܢ ܓܘ ܓܡܥܝܬܝ، ܓܘ ܬܦܩܝܬܝ، ܩܕ ܐܢܫ̈ܢ ܐܢܢܩܝܬܐ ܝܠܗ ܕܚܕ ܡܢܕܝ ܥܒܕܚ ܩܬܝܗܝ ܓܘ ܚܒܘܪ ܩܕ ܠܐ تاريخ ܕܒܝܫܬܐ ܘܓܘܢܚܐ ܕܗܘܐ ܠܗܘܢ ܓܘ ܥܝܪܩ ܩܘܡܝ ܪܫ ܕܐܢܝ ܐܢܫ̈ܐ، ܣܒܒ ܐܢܝ ܐܢܫ̈ܐ ܠܝܬ ܠܗܘܢ ܗܝ experience، ܗܝ ܡܪܝܪܘܬܐ ܕ35 ܫܢ̈ܐ ܕܦܠܫܐ ܘܩܛܠܐ ܘܦܪܡܢܐ، ܦܠܫ̈ܐ ܣܡܢ̈ܐ ܡܪܝܪ̈ܐ ܕܩܘܡ ܠܗܘܢ ܒܝܠ ܥܝܪܩ ܘܐܝܪܢ، ܥܝܪܩ ܘܟܘܝܬ، ܥܝܪܩ ܘܓܪܒܝܐ. ܟܠ ܕܐܟܝ ܕܗܘܝܐ، ܠܐ ܒܥܝܢ ܡܡܪܥܢ ܪܫܘܟܘܢ ܪܒܐ ܒܕܐܗܐ ܩܨܬ، ܐܝܢܐ ܓܘ ܕܐܢܝ ܡܬܘܬ̈ܐ ܗܠܒܬ ܐܝܬܠܢ ܓܘܢܩ̈ܐ ܘܚܡܬ̈ܐ، ܕܐܢܐ ܚܕ ܐܝܩܪܐ ܪܒܐ ܪܒܐ ܓܘܪܐ ܐܝܬܠܝ ܩܬܝܗܝ ܩܕ ܟܠܝ ܠܗܘܢ ܐܝܟ ܓܒܪ̈ܐ ܝܨܝܦܬܢ̈ܐ ܐܝܟ ܕܐܡܪܝ، ܐܟܠܢ̈ܐ ܕܚܡ، ܩܕ ܢܛܪܝ ܗܘܘ ܠܐܝܩܪܐ ܘܡܪܕܘܬܐ ܘܚܝܘܬܐ ܘܚܝ̈ܐ ܕܐܢܫܢ ܘܒܟܬܬܢ ܘܒܢܬܢ ܬܡܐ. ܐܝܢܐ ܡܦܫܡܢܬܐ ܝܠܗ ܢܦܠ ܠܗܘܢ ܣܗܕ̈ܐ ܘܚܕܟܡܐ ܡܢܝܗܝ ܦܝܫ ܠܗܘܢ ܕܒܝܩܐ ܐܣܝܪ̈ܐ، ܘܐܕܝܘܡ ܒܫܡܥܐ ܝܘܚ ܩܕ ܗܠ 16 ܓܢܬ̈ܐ ܦܝܫܐ ܝܢܐ ܩܛܝܠܐ ܡܢ ܕܐܢܝ ܩܪ̈ܒܬܢܐ ܕܝܢܐ ܕܒܝܩܐ. ܬܪܝ ܒܢܬ̈ܐ ܝܗܘܘ ܘܐܢ ܦܝܫܢ̈ܐ ܐܘܪ̈ܙܐ. ܐܕܝܘܡ ܐܝܬ ܗܘܐ ܚܕܐ ܬܫܡܫܬܐ ܬܡܠ ܦܝܫܬܐ ܥܒܝܕܬܐ ܩܐ ܡܝܠܕ، ܚܕ ܓܘܢܩܐ 18 ܫܢ̈ܐ، ܚܕ ܩܪܒܬܢܐ ܡܢ ܬܠܒܙ ܦܝܫܐ ܝܗܘܐ ܩܛܝܠܐ. ܘܐܢܝ ܝܘܡܢ̈ܐ ܟܠܗ ܒܬ ܗܘܝ ܬܫܡܫܝܬ̈ܐ ܘܚܫܐ ܓܘ ܚܣܟܐ ܓܘ ܥܘܡܪܐ ܕܡܪܬܝ ܡܪܝܡ، ܥܠ ܕܐܢܝ ܒܢܬܢ ܘܝܠܢ ܕܦܝܫ ܠܗܘܢ ܩܛܝܠܐ. ܓܢܒ ܠܗܘܢ ܪܒܐ ܡܢ ܐܢܫܢ، ܠܘܒܠܐ ܠܗܘܢ ܩܕܡܝܬܐ 150 ܝܗܘܐ، ܚܪܬܐ ܥܒܪ ܠܗܘܢ ܠܡܬܘܬ̈ܐ ܐܚܪ̈ܢܐ. ܗܕܝܐ figure ܒܟܠܝܐ ܝܠܗ ܒܝܠ 220 ܗܠ 260 ܓܢܬ̈ܐ، ܝܢ 262 ܓܢܬ̈ܐ. ܐܝܢܐ ܙܚܡܬ ܝܠܗ ܕܥܒܕܚ إحصاء، ܝܥܢܝ ܕܝܕܥܚ ܩܕ ܐܢܝ ܐܢܫ̈ܐ ܟܠܗ ܐܗܐ figure ܕܘܙ ܝܠܗ ܝܢ ܠܐ، ܐܝܢܐ ܟܠܗ ܡܚܙܘܝܐ ܝܢܐ ܩܕ ܐܗܐ figure ܒܣܩܐ ܝܠܗ ܘܠܐ ܝܠܗ ܒܨܠܝܐ. ܫܡܢ̈ܐ ܕܪܒܐ ܐܢܫ̈ܐ ܐܝܬܠܢ ܡܢ ܡܬܘܬ̈ܐ، ܡܢ ܬܠ ܫܡܝܪܢ، ܚܕܪܝܐ ܐܢܫ̈ܐ ܗܘܝܐ ܝܢܐ hostages ܓܘܗ، ܝܠ̈ܐ ܙܥܘܪ̈ܐ، ܒܟܬܬ̈ܐ. ܐܝܬܢ ܗܡܙܡܝܬ̈ܐ ܩܕ ܠܘܒܠܐ ܝܢܐ ܚܕ ܣܗܡܐ ܓܘܪܐ ܡܢܝܗܝ ܠܚܕ ܡܬܐ ܬܡܐ ܕܝܡܪܝ ܠܗ أم المسامير، ܘܚܕܟܡܐ ܡܢܝܗܝ ܠܘܒܠܐ ܝܢܐ ܓܘ جبل عبد العزيز. ܬܡܠ ܩܡ ܐܬܐ ܠܢ ܚܒܪܐ ܩܕ ܓܘ ܚܕ ܡܢ جوامع ܬܡܐ ܐܡܝܪܐ ܝܢܐ، ܡܠܐ ܗܘܝܐ ܝܠܗ ܓܘ microphone ܐܡܪܐ: ܬܝܡܘܢ ܓܡܝܡܘܢ ܓܘ جبل عبد العزيز، ܩܕ ܚܙܝܬܘܢ ܕܐܟܝ ܒܬ ܫܩܠܚ ܠܗ ܛܘܠܢ من المشركين، ܝܥܢܝ ܡܢ infidels. ܐܝܓܗ ܐܝܬܠܢ ܣܦܪܬܐ ܒܐܠܗܐ ܩܕ ܐܗܐ ܠܐ ܗܘܝܐ parade ܥܒܕܝ ܠܗܘܢ ܓܘ ܓܕܢ̈ܐ ܬܡܐ ܘܦܝܫܝ ܩܛܝܠܐ ܘܦܝܫܝ ܥܓܙܐ، ܠܐ ܒܥܝܢ ܗܘ ܫܟܠܐ ܨܠܡܢ ܠܗ ܘܠܐ ܒܥܝܢ ܬܚܡܢܢ ܒܣ. ܐܝܢܐ ܠܐ ܡܕܥܝ ܒܫܡܥܐ ܝܬܘܢ ܣܒܒ ܒܫܡܥܐ ܝܘܚ، ܒܫܡܥܐ ܝܘܚ ܟܣ ܣܝܦܩܬ. ܝܥܒܘܕܘܢ ܩܠܐ ܩܕ ܝܕܥܢ ܣܒܒ ܒܚܫܒܐ ܩܕ ܒܩܛܥܐ ܝܠܗ ܩܠܐ. ܠܐ، ܡܫܡܘܥܐ ܝܘܚ. ܐܝܢܐ ܐܢܐ ܒܥܝܢ ܛܥܢܢ ܡܢܬܐ ܡܢ ܐܠܗܐ ܠܚܕ ܡܢܕܝ ܩܕ ܡܬܐ ܕܬܠ ܬܡܪ، ܚܕ ܡܢ ܡܬܘܬ̈ܐ ܓܘܪ̈ܐ ܕܝܢ، ܩܕ ܐܢܫ̈ܐ ܬܡܐ ܓܠܕܐ ܫܡܥ ܠܗܘܢ ܒܕܐܢܝ ܩܘܡܝܬ̈ܐ، ܩܐ ܣܥܬ 5 ܩܕܡܬܐ ܗܘܝܐ ܝܢܐ ܫܡܝܥܐ ܐܢܝ ܩܘܡܝܬ̈ܐ. ܓܘܪܒܐ ܝܢܐ ܕܦܠܛܝ ܝܢܐ، ܝܕܥܬ ܐܢܝ ܐܢܫ̈ܐ ܡܣܟܢ̈ܐ ܟܠܗ ܐܟܪ̈ܐ ܝܢܐ، ܠܝܬ ܠܗܘܢ ܐܬܢܒܝܠ̈ܐ، ܠܝܬ ܠܗܘܢ ܦܩܠܐ ܓܪܓ ܐܙܠܝ، ܦܩܠܬܐ ܡܚܝ ܡܢ ܬܠ ܬܡܪ ܠܐ ܡܕܥܝܐ ܒܚܫܒܢ ܡܪܝܡ ܒܝܕܥܐ ܠܗܘܢ ܐܢܝ ܚܙܝܬܐ ܝܠܗ ܡܢ ܬܠ ܬܡܪ ܩܕ ܦܠܛܬ ܐܙܠܬ ܦܩܠܐ ܡܛܝܬ ܗܠ ܚܣܟܐ ܠܐ ܝܠܗ ܚܕܐ ܐܘܪܚܐ ܟܪܝܬܐ. ܠܐ، ܐܝܬܢ، ܟܣܝ ܐܝܬܢ 40 ܟܝܠܘܡܬܪ̈ܐ. 40 kilometers. ܝܢܐ، ܘداعش ܦܬܝܚܬܐ ܝܗܘܐ ܚܕ جبهة ܩܘܪܒܐ ܗܠ 50 kilometers، ܝܥܢܝ ܡܢ ܩܐ 50 kilometers ܗܘܝܐ ܝܢܐ ܦܠܫܐ ܓܘܗ. ܝܥܢܝ ܐܢܝ ܐܢܫ̈ܐ ܠܐ ܝܢܐ ܝܕܝܥܐ، ܐܝܢܐ ܗܘ ܒܣܝܡܐ ܒܥܝܢ ܐܘܦ ܙܐ ܠܐܟܐ ܛܥܢ ܡܢܬܐ ܡܢ ܙܝܥܐ ܕܡܠܟ ܩܕ ܚܕܪܝܐ ܫܩܠܝܗܒܐ ܥܒܝܕܐ ܝܠܗ ܘܡܘܪܝܙܐ ܝܢܐ ܗܘ ܘܡܪܝ ܐܦܪܝܡ ܘܝܠ̈ܐ ܓܘܢܩ̈ܐ ܕܐܝܬܠܢ ܬܡܐ ܘܣܝܥܬ̈ܐ، ܘܗܘܝ ܒܣܝܡܐ ܐܚܘܢܘ̈ܬܢ ܣܘܪ̈ܝܢܝܐ ܩܕ ܐܢ buses ܐܝܬܢ ܕܩܪܝ ܠܗܘܢ رافدين، ܐܬܝܐ ܝܢܐ ܟܡܐ buses ܫܩܝܠܐ ܐܢܝ ܐܢܫ̈ܐ ܥܒܝܪܐ ܓܘ، ܝܥܢܝ ܒܚܫܟܐ ܓܘ ܩܪܬܐ ܓܘ ܙܕܘܥܬܐ، ܐܢܝ ܝܠ̈ܐ ܒܟܬܬ̈ܐ ܟܠܗ ܦܘܠܛܐ ܝܢܐ. ܘܛܥܢܚ ܡܢܬܐ ܡܢ ܐܠܗܐ ܩܕ ܐܢܫ̈ܢ ܓܘ ܬܠ ܬܡܪ ܦܠܝܛ ܠܗܘܢ ܣܠܡܬ. ܐܝܢܐ ܓܘܢܩ̈ܐ ܦܝܫܐ ܝܢܐ ܬܡܐ، ܦܠܝܫܐ ܝܢܐ ܘܚܕܐ ܓܒܪܘܬܐ ܡܘܚܙܝܐ ܝܢܐ، ܓܒܪܘܬܐ ܐܬܘܪܝܬܐ ܐܡܪܚ ܠܗ. ܐܢܝ ܘܥܡ ܓܘܢܩ̈ܐ ܩܘܪ̈ܕܝܐ ܗܘܝܐ ܝܢܐ دفاع، ܒܣܥܬ̈ܐ ܗܘܝܐ ܝܢܐ ܥܒܕܐ دفاع ܠܬܠ ܬܡܪ ܘܠܐ ܝܢܐ ܡܨܝܐ ܕܥܒܪܝ ܫܩܠܝ ܠܗ ܘܗܠ ܐܕܝܐ ܠܐ ܝܢܐ ܫܩܝܠܗ. ܐܝܢܐ ܫܡܝܪܢ ܥܒܝܪ ܠܗܘܢ ܓܘܗ، ܓܘܪ̈ܢ ܥܒܝܪܐ ܝܢܐ ܓܘܗ، ܡܬܘܬ̈ܐ ܐܚܪ̈ܢܐ ܥܒܝܪܐ ܝܢܐ ܘܚܕܪܝܐ ܥܘܡܪ̈ܢܐ ܦܝܫܐ ܝܢܐ ܡܘܩܕܐ، ܡܢ ܥܘܡܪ̈ܢܐ ܕܬܠ ܗܘܪܡܙ ܘܬܠ ܛܠ ܘܐܚܪ̈ܢܐ. ܐܚܟܝ ܐܢܫ̈ܐ ܐܡܪܐ ܝܗܘܘ ܩܕ ܒܚܙܝܐ ܝܘܚ ܗܘܐ ܬܢܢܐ ܡܢ ܡܬܘܬ̈ܐ، ܒܝܕܥܝܐ ܝܘܚ ܗܘܐ ܩܕ ܝܢ ܒܬܘܬ̈ܐ ܝܢܐ ܝܢ ܥܘܡܪ̈ܢܐ ܝܢܐ ܦܝܫܐ ܡܘܩܕܐ. ܐܕܝܘܡ، ܗܠ ܗܕܝܐ ܠܝܬܢ ܚܒܪܐ ܩܕ ܚܕ ܦܝܫܐ ܝܠܗ ܩܛܝܠܐ ܫܒܘܩ ܡܢ ܕܐܢܝ ܓܘܢܩ̈ܐ ܘܚܕ ܡܬܐ، ܐܢܝ ܕܝܗܘܘ ܩܪܒܬܢ̈ܐ. ܐܝܬܢ ܦܪ̈ܨܘܦܐ ܓܪܘܒܐ ܝܢܐ ܥܒܕܐ negotiate، ܝܥܢܝ ܚܕܐ ܣܝܥܬܐ ܩܕ ܐܙܠܐ ܘܗܡܙܡܝ ܚܙܝ ܐܢ ܡܨܝ، ܐܢܝ ܐܢܫ̈ܐ ܩܡܘ ܝܢܐ ܕܒܝܩܐ، ܩܡܘ ܠܐ ܕܥܪܝ، ܡܘ ܝܢܐ ܡܛܠܒܝܗܝ. ܐܝܢܐ ܚܘܟܡܐ ܕܣܘܪܝܐ ܥܒܝܕܐ ܝܠܗ قصف ܒܛܝܪ̈ܐ، ܝܥܢܝ ܚܕܐ ܣܦܚܬܐ ܒܛܝܪ̈ܐ ܥܒܝܕܐ ܝܠܗ ܩܘܪܒܐ ܕܬܠ ܬܡܪ ܪܒܐ ܚܝܠܢܬܐ ܘܒܬܪ ܗܕܐ، ܒܬܪ ܕܐܢܝ ܦܪܝܩܐ ܝܢܐ ܐܬܝܐ ܝܢܐ coalition، ܛܝܪ̈ܐ ܕcoalition ܡܚܝ ܪܒܐ ܬܡܐ. ܐܗܐ ܗܠܒܬ ܡܢ ܚܕ ܓܒܐ ܠܐ ܝܠܗ ܨܦܝܝ. ܩܡܘ ܠܐ ܝܠܗ ܨܦܝܝ؟ ܣܒܒ ܗܝ ܥܕܢܐ ܕܦܝܫܐ ܝܢܐ ܩܛܝܠܐ ܡܢ ܕܐܢܝ ܪ̈ܗܝܒܝܐ، ܐܢܝ ܒܥܝ ܬܘܠܐ ܫܩܠܝ. ܬܘܠܐ ܡܢ ܡܢܝ ܫܩܠܝ ܠܗ؟ ܡܢ ܐܢܫ̈ܐ ܦܫܝܛܐ ܘܡܣܟܢ̈ܐ ܘܝܚܣܝܪ̈ܐ. So ܠܐ ܝܘܚ ܒܝܕܥܝܐ، ܐܢܐ ܐܚܟܝ ܒܥܝܢ ܛܠܒܢ ܡܢ ܐܢܫ̈ܢ ܓܘ ܕܐܢܝ ܝܘܡܢ̈ܐ، ܗܘ ܡܢܕܝ ܕܥܒܕܚ ܠܗ ܝܠܗ ܐܚܟܝ ܨܠܚ ܨܠܘܬܐ. ܣܒܒ ܚܕܐ ܐܘܡܬܐ ܝܘܚ، ܠܝܬ ܠܢ ܡܨܝܬ̈ܐ ܦܘܠܝܛܝܩܝ̈ܐ ܚܝܠܢ̈ܐ، ܠܝܬ ܠܢ أسباب، ܠܝܬ ܠܢ ܥܣܟܪ، ܐܝܩܘܢܘܡܝܐ ܕܝܢ ܙܚܡܬ ܝܠܗ، ܒܘܪܒܙܐ ܝܘܚ ܓܘ ܕܘܢܝܐ. ܐܝܬ ܠܢ ܚܕܟܡܐ ܩܪܒܬܢ̈ܐ ܥܠ Facebook. ܓܘ Facebook ܪܒܐ ܩܪܒܬܢ̈ܐ ܐܝܬ ܠܢ ܡܢ ܕܐܢܝ ܚܝܠܢ̈ܐ، ܠܒܝܗܝ ܓܘܪܐ ܘܠܐ ܙܕܥܝ ܣܒܒ ܝܬܝܒܐ ܝܢܐ ܒܬܪ Facebook. ܗܡܙܘܡܐ ܘܩܪܝܛܝܩܝ ܥܒܕܐ ܩܐ ܕܐܘܐ ܘܩܐ ܕܐܗܐ ܘܟܐ ܝܠܗ ܦܠܢ ܘܟܐ ܝܠܗ ܦܠܢ. ܣܒܒ ܝܬܝܒܐ ܝܠܗ ܓܘ ܐܘܬܓܗ، ܟܝܘ ܒܕܦܢܗ، ܩܗܘ ܒܕܦܢܗ، ܒܟܬܗ، ܝܠܗ، ܟܠܗ ܪܙܒܢܗ ܝܢܐ. ܡܨܐ ܟܬܒ ܗܘ ܡܢܕܝ ܕܒܥܝ ܟܬܒ ܘܗܘ ܡܢܕܝ ܕܗܡܙܡ. ܐܝܢܐ ܐܢܫ̈ܐ ܡܗܘܡܢ̈ܐ ܒܛܠܒܢ ܡܢܝܗܝ ܩܕ ܨܠܝ ܨܠܘܬܐ، ܕܒܩܝ ܒܥܘܬܐ، ܦܪܦܠܝ ܒܐܠܗܐ ܒܘܬ ܚܛܪ ܕܐܢܝ ܝܠ̈ܐ ܙܥܘܪ̈ܐ ܘܒܟܬܬ̈ܐ ܘܒܢܬ̈ܐ ܕܝܢܐ ܢܦܝܠܐ ܓܘ ܐܝܕܐ ܕܐܢܝ ܐܢܫ̈ܐ. ܐܢܐ ܟܬܒ ܠܝ ܚܕ بيان، ܝܕܥܢ ܚܕܟܡܐ ܐܢܫ̈ܐ ܒܠܟܐ ܥܒܕ ܠܗܘܢ ܩܪܝܛܝܩܝ ܥܠܗ، ܐܡܝܪܗܘܢ ܪܒܐ ܙܒܘܢ ܝܠܗ، ܪܒܐ ܠܐ ܝܠܗ ܩܫܝܐ. ܐܝܢܐ ܐܢܐ ܟܬܒ ܠܝ ܚܕ ܡܢܕܝ ܩܕ ܠܐ ܡܟܪܒ ܐܢܫ̈ܐ، ܠܐ nervous ܥܒܕ ܐܢܫ̈ܐ، ܠܐ ܡܥܒܪܗܘܢ ܓܘ ܩܝܪܬ ܕܟܪܒܐ ܩܕ ܩܛܠܝ. ܐܢ ܚܙܝܬ ܐܘܦ ܫܡܐ ܠܐ ܝܘܢ ܡܘܝܐ. ܐܚܟܝ ܗܘܡܙܡܐ ܝܘܢ ܒܘܬ ܒܣܝܡܘܬܐ، ܐܚܘܬܐ، ܚܝ̈ܐ ܒܫܠܡܐ. ܐܢܝ ܐܢܫ̈ܐ ܡܣܟܢ̈ܐ ܝܢܐ، ܐܢܝ ܐܢܫ̈ܐ ܐܟܪ̈ܐ ܝܢܐ، ܒܚܫܒܢ ܐܝܬ ܠܘܟܘܢ ܐܣܚܬܐ ܡܢܗ ܬܡܐ، ܚܙܐ ܠܘܟܘܢ ܝܢ ܫܡܥ ܠܘܟܘܢ. ܐܝܬ ܠܢ، ܫܡܥ ܠܘܟ، ܗܐ. ܐܝܬ ܠܢ ܟܣܝ. ܐܢܐ ܒܚܫܒܢ ܐܗܐ ܒܬ ܥܒܕ ܟܪ. ܐܝܢܐ ܐܕܝܘܡ ܒܚܙܝܐ ܝܘܢ ܗܘܐ ܚܕܟܡܐ ܓܘܢܩ̈ܐ ܫܕܘܪܐ ܝܗܘܘ messages، ܡܩܘܕܐ ܒܝܕܓܐ، ܫܟܠܐ ܕܡܩܕܬܐ ܕܒܝܕܓܐ ܕܐܢܝ ܐܢܫ̈ܐ ܕISIS ܘܡܢܕܝܢ̈ܐ ܐܚܪ̈ܢܐ. ܚܙܝܡܘܢ ܐܢܝ ܐܢܫ̈ܐ ܐܝܬ ܠܐܟܐ ܡܢܝܗܝ ܚܙܐ ܠܗܘܢ، ܫܡܥ ܠܗܘܢ. ܫܡܥ ܠܝ ܚܕܐ ܕܣܬܐ ܒܥܐ ܠܗܘܢ ܦܠܛܝ demonstration. ܐܢܐ ܠܐ ܫܒܝܩ ܠܝ. ܝܕܥܢ ܪܒܐ ܒܟܪܒܐ ܝܢܐ ܡܢܝ، ܣܒܒ ܒܐܡܪܐ ܝܢܐ ܡܪܝ ܡܝܠܝܣ ܡܟܠܘܝܐ ܝܠܗ. ܪܘܝܡܐ ܓܘ ܓܡܥܬܐ ܚܕܟܡܐ ܬܪܝ ܬܠܬܐ ܓܢܬ̈ܐ ܦܠܝܛܐ ܝܢܐ، ܒܠܟܐ ܐܘܦ ܨܘܪܬܐ ܨܘܪܐ ܝܢܐ، ܐܝܟ ܕܦܝܫ ܠܝ ܡܘܕܥܝܐ ܩܕ ܡܪܝ ܡܝܠܝܣ ܠܐ ܫܒܝܩ ܠܗ ܒܘܩܪ̈ܐ ܒܩܪܚ. ܐܚܪ ܡܢܝ ܡܘ ܒܩܪܬ ܒܘܩܪ̈ܐ ܐܢܐ؟ ܐܢܐ ܡܘ ܒܥܝܬ ܥܒܕܢܘܟ؟ ܝܥܢܝ ܐܢܐ Superman ܝܘܢ، ܐܢܐ ܝܘܢ Prime Minister، ܒܩܪܬ ܒܘܩܪ̈ܐ ܡܢܝ؟ ܘܐܢܝ ܒܘܩܪ̈ܐ ܕܝܘܟܘܢ ܡܘ ܒܬ ܥܒܕܝ ܩܐ ܝܘܬܪܢܐ ܕܐܢܝ ܐܢܫ̈ܐ؟ ܣܒܒ ܟܡܐ ܕܗܡܙܡܝܬ̈ܐ ܒܘܩܪ̈ܐ ܗܘܝܐ ܝܢܐ، ܟܡܐ ܕܟܪܒܐ ܗܘܝܐ ܝܠܗ، ܟܡܐ ܕܕܘܪܫܐ ܗܘܝܐ ܝܠܗ، ܘܝܕܥܝܬܘܢ ܠܗܘܢ ܐܚܬܘܢ ܡܪܝܡ ܘܢܝܢܐ ܐܢܫ̈ܢ ܕܐܟܝ ܝܢܐ ܓܘ ܕܐܢܝ ܐܚܘܠܬ̈ܐ ܪܒܐ. ܟܐ ܫܚܢܝ ܓܠܕܐ ܘܗܪ ܒܕܗܝ ܥܕܢܐ ܝܩܫܝ ܓܠܕܐ. So ܐܢܐ ܠܐ ܒܥܝܢ ܡܚܙܝܚ ܚܕ ܫܟܠܐ ܕܝܗ ܕܨܘܪ̈ܝܬܐ ܕܟܪܒܐ ܕܡܩܕܬܐ ܘܡܢܕܝܢ̈ܐ، ܣܒܒ ܐܝܬܢ 250، ܚܝ̈ܐ ܕ250 ܓܢܬ̈ܐ ܒܐܝܕܐ ܕܚܕܟܡܐ ܐܢܫ̈ܐ ܝܢܐ ܕܠܐ ܝܕܥܝ ܙܕܘܥܬܐ ܕܐܠܗܐ، ܠܐ ܝܕܥܝ ܗܝܟ ܡܢܕܝ. ܩܬܝܗܝ ܡܚܝܬܐ ܕܚܕ ܓܘܠܐ ܓܘ ܩܪܩܦܬܐ ܕܚܕ ܐܢܫܐ، ܝܠܐ ܙܥܘܪܐ ܕ2 ܫܢ̈ܐ ܘ1 ܝܪܚܐ، ܠܐ ܝܠܗ problem. ܡܨܐ ܥܒܕ ܠܗ ܘܗܘ ܗܠܐ ܓܚܟܐ ܠܦܘܡܗ. So، ܓܪܓ ܝܕܥܚ ܡܢ ܡܢܝ ܝܘܚ ܥܒܕܐ deal. ܓܪܓ ܝܕܥܚ ܡܢ ܡܢܝ ܝܘܚ ܥܒܕܐ deal. ܝܥܢܝ ܚܣܝܘܬܐ ܡܪܝ ܐܦܪܝܡ، ܪܒܐ ܐܢܫ̈ܐ ܒܩܪܝܐ ܝܢܐ، ܒܛܠܒܐ ܝܢܐ interview، radio، TV، ܠܐ ܝܠܗ ܥܒܕܐ. ܘܐܝܬ ܠܗ ܗܩܘܬܐ ܩܕ ܠܐ ܥܒܕ. ܣܒܒ ܡܣܟܢܐ ܒܝܕܥܝܐ ܝܠܗ ܚܕ ܗܡܙܡܬܐ ܙܥܘܪܬܐ ܬܢܐ، ܚܝ̈ܐ ܕ220، 230 ܓܢܬ̈ܐ ܝܠܗ ܓܘ jeopardy، ܓܘ ܚܘܙܕܓܐ ܝܠܗ. So ܐܢܐ ܒܚܫܒܢ ܚܕܟܐ ܕܥܪܚ، ܬܚܡܢܚ، ܡܦܠܚܚ ܗܘܢܢ ܡܢ ܩܕܡ ܦܘܡܢ. ܐܠܗܐ ܝܗܒܠ ܠܗ ܗܘܢܐ ܩܕܡܝܬܐ، ܣܒܒ ܗܘܢܐ ܟܐ ܬܚܡܢ، ܚܪܬܐ ܦܘܡܐ ܟܐ ܗܡܙܡ. ܐܝܬܢ ܚܕܟܡܐ ܐܢܫ̈ܐ ܦܘܡܐ ܟܐ ܗܡܙܡ، ܐܝܢܐ ܡܘܚܐ ܚܪܬܐ ܟܐ ܬܚܡܢ. ܝܢ ܒܥܝܢ ܡܘܚܢ ܬܚܡܢܚ، ܩܕ ܚܪܬܐ ܗܡܙܡܚ، ܝܕܥܚ. ܨܠܘܬܐ ܝܠܗ، ܦܪܦܠܬܐ ܝܠܗ، ܗܝܪܬܐ ܝܠܗ. ܬܡܠ ܗܘ ܝܘܡܐ ܗܝ ܓܡܥܬܐ ܕܥܒܝܕܐ ܠܢ، ܩܘܪܒܐ ܕ60,000 ܕܘܠܪ̈ܐ ܐܢܫ̈ܐ ܝܗܒܠ ܠܗܘܢ، 18,000 ܕܘܠܪ̈ܐ ܐܢܫ̈ܐ ܝܗܒܠ ܠܗܘܢ ܩܐ ܣܝܥܬܐ ܕܚܒܘܪ. ܐܕܝܘܡ ܡܢ ܕܢܓܡ ܗܝ ܚܕ ܪܡܫܐ ܕܝܘܚ ܗܘܐ ܥܒܝܕܗ ܙܐ، ܬܚܪܝܬܘܢ ܕܐܣܝܪܘ. ܐܕܝܘܡ ܩܘܪܒܐ ܕ120,000 ܕܘܠܪ̈ܐ ܐܝܬܠܢ ܓܘ budget ܕܐܣܝܪܘ، ܩܕ ܟܠܗ ܐܢܝ ܒܬ ܫܕܪܚ ܠܗܘܢ ܩܐ ܣܘܪܝܐ. ܐܕܝܘܡ ܫܘܕܪ، ܐܕܝܘܡ 25,000، ܣܒܒ ܠܐ ܝܘܚ ܡܨܝܐ ܟܠܗ ܫܕܪܚ ܠܗܘܢ، ܝܕܥܝܬܘܢ ܐܕܝܐ ܐܝܬܢ restrictions ܕܫܕܪܬܐ ܕܙܘܙ̈ܐ. ܐܝܢܐ ܐܕܝܘܡ ܫܘܕܪܢ 25,000، ܫܒܬܐ ܕܝܠܗ ܒܐܬܝܐ 20 ܐܚܪ̈ܢܐ ܘ50 ܐܚܪ̈ܢܐ، ܘܗܘܝ ܒܣܝܡ̈ܐ ܟܦܢܝ ܙܐ، ܒܥܝܢ ܐܝܐ ܐܡܪܢܗ ܩܕ ܟܦܢܝ ܩܘܪܒܐ ܕܚܕ 200,000 ܕܘܠܪ̈ܐ ܕܘܢܐ ܓܘܡܥܐ ܡܢ agencies ܒܥܘܕܪܢܐ ܕܗܘܐ ܒܣܝܡܐ ܟܕ ܝܥܩܘܒ ܥܡܢܘܐܝܠ ܒܝܬܘ، ܩܕ ܕܘܠܗ ܫܕܘܪܐ ܩܐ ܣܘܪܝܐ، ܩܐ ܡܪܝ ܐܦܪܝܡ ܘܗܝ ܣܝܥܬܐ ܕܥܘܕܪܢܐ ܕܐܝܬܠܢ ܬܡܐ. ܐܗܐ ܝܠܗ ܐܗܘܠ ܐܕܝܘܡ ܓܘ ܡܬܘ̈ܬܐ، ܡܬܘ̈ܬܢ ܟܠܗ ܣܦܝܩܐ ܝܢܐ، by the way. ܟܠܗ ܐܢܫ̈ܐ ܐܬܝܐ ܝܢܐ ܓܘ ܚܣܟܐ ܘܓܘ ܩܡܫܠܝ. ܒܥܝܢ ܡܢ ܕܐܗܐ ܦܪܣܩܠܐ، ܘܐܗܐ ܦܪܣܩܠܐ ܕܝܘܟܘܢ ܒܬ ܗܘܐ ܗܘ ܩܕܡܝܐ ܕܐܗܐ نداء ܐܡܪܢ، ܐܗܐ ܩܪܝܬܐ ܕܩܪܢܗ. ܣܒܒ ܚܕܒܫܒܐ ܒܬ ܗܡܙܡܢܗ، ܐܕܝܘܡ ܥܪܘܒܬܐ ܝܠܗ، ܐܚܬܘܢ ܗܘܝܬܘܢ ܒܣܝܡ̈ܐ ܩܕܡܝܐ ܗܘܝܬܘܢ ܩܕ ܐܗܐ ܡܢܕܝ ܛܠܒܢܗ ܡܢ ܥܠ ܦܪܣܩܠܘܟܘܢ ܛܠܒܢܗ. ܐܝܬܠܢ ܐܢܫ̈ܐ ܐܬܝܐ ܡܢ ܣܘܪܝܐ، ܐܝܬܠܗܘܢ ܒܬܘ̈ܬܐ، ܐܝܬܠܗܘܢ apartments، ܐܝܬܠܗܘܢ ܕܘܟܢ̈ܐ ܓܘ ܚܣܟܐ، ܠܐ ܓܘ ܡܬܘ̈ܬܐ، ܓܘ ܚܣܟܐ. ܕܒܝܪܐ ܝܢܐ ܝܢ ܝܗܒܐ ܝܢܐ ܩܐ ܐܢܫ̈ܐ ܐܚܪ̈ܢܐ ܒܟܪܝ، ܠܐ ܝܘܢ ܒܝܕܥܝܐ ܡܘܕܝ ܝܢܐ ܥܒܝܕܐ، ܘܐܬܝܐ ܠܐܟܐ. ܪܒܐ ܒܚܕܢ، ܪܒܐ ܒܛܥܢܐ ܡܢܬܝܗܝ، ܐܢ ܫܩܠܝ ܠܗ ܩܕܝܠܐ ܕܐܢ ܒܬܘ̈ܬܐ، ܠܐ ܒܠܝ ܝܗܒܝ ܠܗ ܩܐ ܚܣܝܘܬܐ ܡܪܝ ܐܦܪܝܡ ܘܩܐ ܕܗܝ ܣܝܥܬܐ. ܩܕ ܐܢܝ ܐܢܫ̈ܐ ܕܝܢܐ ܕܡܝܟܐ ܓܘ ܗܘܠ، ܐܢܝ ܐܢܫ̈ܐ ܕܝܢܐ ܕܡܝܟܐ ܓܘ ܥܘܡܪܐ، ܐܢܝ ܐܢܫ̈ܐ ܕܝܢܐ ܕܡܝܟܐ ܓܘ ܡܛܪܢܝܐ، ܩܕ ܡܨܝ ܐܙܠܝ ܝܬܒܝ ܓܘ ܕܐܢ ܒܬܘ̈ܬܐ ܙܒܢܢܐܝܬ. ܗܘܝܐ ܒܣܝܡܬܐ ܚܕܐ ܒܟܬܐ ܩܡ ܩܪܝܐ ܠܝ، ܫܡܗ ܝܠܗ ܒܪܬܐ ܕܫܡܫܐ ܡܬܝ ܬܝܘܕܘܪ. ܐܝܐ ܣܘܪܝܢܝܐ ܝܠܗ، ܩܡ ܩܪܝܐ ܠܝ، ܐܡܝܪܗ سيدنا ܐܢܐ ܐܝܬܠܝ شقة ܓܘ ܚܣܟܐ، ܚܬܝ ܝܠܗ ܦܠܝܛܬܐ ܝܠܗ ܡܓܘܗ، ܡܨܝܐ ܬܠܬܐ ܟܠܦܬ̈ܐ ܚܝܝ ܓܘܗ، ܐܝܬܠܢ ܬܠܬܐ ܕܘܟܢ̈ܐ، ܐܝܬܠܢ office، ܟܠܗ ܕܘܢܝܘ̈ܐ ܩܕܝܠܐ، ܒܥܝܢ ܡܕܥܢܘܟ ܐܢܐ ܩܕܝܠܐ ܟܠܗ ܒܠܒܠܢ ܠܗܘܢ ܒܝܗܒܢ ܠܗܘܢ ܩܐ ܡܪܝ ܐܦܪܝܡ، ܗܕܝܐ ܒܩܪܚ ܬܠܦܘܢ، ܐܚܟܝ ܐܡܘܪ ܩܕ ܒܪܬܐ ܕܦܠܢ ܫܡܫܐ ܒܐܬܝܐ ܝܠܗ، ܝܗܒܐ ܝܢܐ ܐܢܝ ܩܕܝܠܐ، ܩܕ ܐܢܝ ܐܢܫ̈ܢ ܐܬܘܪ̈ܝܐ ܐܙܠܝ ܚܝܝ ܓܘܗ. ܐܢܐ ܐܝܬܠܝ ܐܝܩܪܐ ܩܐ ܗܕܟܐ ܝܡܐ، ܗܕܟܐ ܒܟܬܐ ܩܕ ܐܗܐ ܫܘܠܐ ܥܒܕ ܠܗ. ܘܒܛܠܒܢ ܡܢ ܐܬܘܪ̈ܝܐ، ܐܢ ܐܝܬܠܗܘܢ ܩܕ ܐܗܐ ܫܘܠܐ ܥܒܕܝ ܠܗ، ܐܢܝ ܩܕܝܠܐ ܠܒܠܝ ܠܗܘܢ ܩܐ ܥܘܡܪܐ ܬܡܐ ܘܫܒܩܝ ܐܢܝ ܐܢܫ̈ܢ ܐܙܠܝ ܡܢ ܬܠ ܬܡܪ ܘܡܬܘ̈ܬܐ ܕܝܢܐ ܐܬܝܐ ܐܙܠܝ ܚܝܝ ܓܘ ܕܐܢܝ ܒܬܘ̈ܬܐ، ܗܠ ܕܚܙܚ ܐܠܗܐ ܕܐܟܝ ܦܬܚ ܬܪܥܐ ܩܕ ܗܝ ܥܕܢܐ ܕܐܢܝ ܙܘܙ̈ܐ ܡܛܝ ܡܨܚ ܚܕܟܡܐ ܒܬܘ̈ܬܐ ܒإيجار ܕܒܩܚ ܠܗܘܢ ܬܡܐ، ܩܕ ܐܙܠܝ ܚܝܝ ܓܘܗ، ܣܒܒ ܕܝܪܬܐ ܠܡܬܘ̈ܬܐ ܪܒܐ ܗܘܝܬܐ ܝܠܗ ܥܣܩܐ. ܠܐ ܣܦܪܚ ܕܥܪܚ ܠܡܬܘ̈ܬܐ ܓܘ ܡܬܚܐ ܕܚܕ ܫܒܬܐ ܘܬܪܝ ܘܬܠܬܐ. ܐܘܦܢ ܩܐ ܛܘܦܣܐ ܐܕܝܘܡ ܐܡܝܪܗܘܢ ܬܠ، ܚܕ ܣܗܡܐ ܒܥܝ ܚܕܟܡܐ ܡܬܘ̈ܬܐ ܕܘܢܐ ܬܘܡܙܐ ܦܘܠܛܐ ܝܢܐ ISIS ܡܢ ܓܘܗ. ܐܝܢܐ ܠܐ ܚܘܪܐ ܓܘܗ ܩܡܘ؟ ܣܒܒ ܡܢ ܦܘܠܚܢܐ ܕܕܥܒܪ ܒܝܕܥܝܐ ܝܘܚ، ܡܢ ܩܘܡܝܬܐ ܕܕܥܒܪ ܒܝܕܥܝܐ ܝܘܚ، ܩܕ ܗܝ ܥܕܢܐ ܕܟܐ ܓܪܫܝ ܐܢܝ ܪܗܝܒܝ̈ܐ ܡܢ ܚܕ ܒܝܬܐ ܝܢ ܡܢ ܚܕ ܡܬܐ، ܟܐ ܡܬܝ ܓܘܗ booby trap ܟܐ ܩܪܝ ܠܗܘܢ، ܝܥܢܝ ألغام ܟܐ ܡܬܝ ܓܘܗ، ܒܘܡܒܐ ܟܐ ܡܬܝ ܓܘܗ. ܒܐܙܠܬ ܦܬܚܬ ܠܗ ܬܪܥܐ ܒܝܬܐ ܦܩܥ ܒܝܘܟ. ܒܐܙܠܬ ܦܢܓܪܐ ܦܬܚܬ ܠܗ ܒܝܬܐ ܦܩܥ ܒܝܘܟ. ܐܛܢܒܠ ܛܦܬ ܠܗ، ܐܛܢܒܠ ܦܩܥ ܒܝܘܟ. So ܐܗܐ ܒܥܝܐ ܠܗ ܘܐܢܝ ܝܠܢ، ܐܢܝ ܓܘܢܩܢ ܡܣܟܢ̈ܐ، ܠܝܬ ܠܗܘܢ ܐܢ أسباب ܩܕ ܡܨܝ ܐܙܠܝ ܡܫܟܚܝ ألغام ܐܝܟܐ ܝܢܐ، ܚܘܬ ܐܪܥܐ ܝܢܐ، ܠܓܘܓܘܕܐ ܝܢܐ، ܠܪܫܓܪܐ ܝܢܐ. ܣܒܒ ܐܢܝ ܒܥܝܐ ܠܗܘܢ equipment، ܝܥܢܝ ܩܕ ܡܫܟܚܬ لغم، ܒܘܡܒܐ ܕܝܠܗ ܛܘܫܝܐ ܚܘܬ ܐܪܥܐ، ܒܥܝܐ ܠܗ ܚܕ machine ܝܠܗ ܩܕ ܡܫܟܚܬ ܠܗ. ܐܢܝ ܠܐ ܝܢܐ ܥܒܝܕܐ train. ܐܘܦ ܚܕ ܐܢܫܐ ܠܐ ܡܨܚ ܡܕܥܪܚ ܠܗ ܠܕܐܢܝ ܒܬܘ̈ܬܐ، ܝܠ̈ܐ ܙܥܘܪ̈ܐ ܕܥܪܝ ܐܙܠܝ ܛܠܝ ܓܘ ܚܩܠܐ، ܦܩܥ ܒܘܡܒܐ ܒܝܗ ܣܒܒ ܪܗܝܒܝ̈ܐ ܝܢܐ، ܠܝܬ ܠܗܘܢ ܐܠܗܐ. So ܓܪܓ ܪܒܐ ܗܫܝܪ ܗܘܚ، ܣܒܒ ܥܪܩܠ ܠܗ ܐܗܐ ܡܣܠܐ، ܡܪܝܡ ܘܢܝܢܐ، ܪܒܐ ܒܥܪܩܠ ܠܗ ܩܕ ܐܢܝ ܐܢܫ̈ܐ ܕܥܪܝ ܠܕܐܗܐ. ܘܗܝ ܥܪܩܠܬܐ ܒܥܝܐ ܠܗ ܙܘܙ̈ܐ، ܒܥܝܐ ܠܗ ܗܝܪܬܐ، ܒܥܝܐ ܠܗ ܣܦܪܬܐ، ܘܒܝܢܐ ܪܚܬܐ ܗܠ ܕܚܙܚ ܕܐܟܝ ܐܠܗܐ ܒܬ ܥܒܕ ܪ̈ܚܡܐ ܥܠܢ، ܒܨܠܘ̈ܬܐ ܕܟܠ ܐܢܫ̈ܐ ܨܦܝܝ ܕܐܝܬܠܢ، ܐܘܦ ܐܢ ܚܛܝ̈ܐ ܐܢ ܨܠܝ ܠܗ ܨܠܘܬܐ ܐܠܗܐ ܒܬ ܩܒܠ ܠܗ ܨܠܘܬܐ ܒܘܬ ܚܛܪ ܕܐܢܝ ܐܢܫ̈ܐ ܡܣܟܢ̈ܐ ܩܕ ܚܝܝ ܒܫܠܡܐ ܬܡܐ. ܗܕܝܐ ܒܘܩܪܐ ܒܬ ܝܕܥܢ ܒܐܡܪܝܬܘܢ ܡܘܕܝ ܝܬܘܢ ܥܒܝܕܐ، ܝܢ ܡܘܕܝ ܝܬܘܢ ܥܒܕܐ، ܣܒܒ ܐܗܐ ܒܘܩܪܐ ܝܬܐ ܡܢ ܪܒܐ ܐܢܫ̈ܐ ܟܐ ܚܫܒܝ ܩܕ ܦܛܪܝܪܟܐ ܝܢ ܡܝܛܪܦܘܠܝܛܐ ܝܢ ܐܦܣܩܘܦܐ ܐܝܬܠܗܘܢ ܚܕ ܩܝܣܐ سحري، ܝܥܢܝ ܒܚܕ ܗܡܙܡܬܐ ܟܠ ܡܢܕܝ ܡܨܝ ܡܟܠܝ ܠܗ. ܐܚܢܝ ܡܨܝܬܢ ܡܩܝܣܐ ܝܢܐ. ܐܢܝ ܐܢܫ̈ܐ ܝܢܐ ܚܕ ܥܣܟܪ، ܥܣܟܪ ܕܝܢܐ ܒܐܬܝܐ ܡܢܝܗܝ أسباب ܪܒܐ ܚܕܬܐ. ܘܠܐ ܝܢܐ ܚܕ ܘܬܪܝ، ܠܐ ܝܢܐ 10، ܠܐ ܝܢܐ 200. ܗܡܙܘܡܐ ܒܣ ܕܗܝ ܒܨܘܪܬܐ 80,000 ܦܠܫ̈ܐ ܕܝܢܐ ܒܘܪܒܙܐ ܓܘ ܣܘܪܝܐ ܘܓܘ ܪܩܐ ܘܓܘ الجزيرة ܘܓܘ جبل عزيز ܘܓܘ موصل ܘܕܘܟܢ̈ܐ ܐܚܪ̈ܢܐ. 80,000 ܐܢ ܕܝܢܐ ܚܘܫܒܢܐ ܘܒܝܕܥܝܐ. United Nations ܠܐ ܝܠܗ ܡܨܝܐ ܥܒܕܐ ܚܕ ܡܢܕܝ. ܚܝܠܘ̈ܬܐ ܕܕܘܢܝܐ ܠܐ ܝܢܐ ܡܨܝܐ ܥܒܕܝ ܚܕ ܡܢܕܝ، ܫܒܘܩ ܡܢ ܡܚܝ ܒܘܡܒܐ ܘܕܪܝ ܘܩܛܠܝ. ܡܘܕܝ ܡܨܝܐ ܚܕ ܥܕܬܐ ܙܥܘܪܬܐ ܥܒܕܐ ܓܘ ܕܐܗܐ ܐܚܘܠ ܡܪܝܪܬܐ ܟܠܗ؟ ܫܒܘܩ ܡܢ ܟܬܒܚ ܟܬܒ̈ܐ، ܛܠܒܚ، ܦܪܦܠܚ، ܬܩܬܩܚ ܬܪ̈ܥܢܐ، ܩܕ ܚܙܚ ܡܘ ܡܨܚ ܦܠܛܐ ܛܒܐ ܥܒܕܚ ܩܐ ܕܐܢܝ ܐܢܫ̈ܐ. ܟܬܒܐ ܟܬܝܒܚ ܩܐ ܐܘܒܡܐ، ܩܐ ܟܝܪܝ، ܠܐܟܐ ܐܢܐ ܡܢ Foreign Affairs Department ܗܘܡܙܡܢ، ܐܝܬ ܠܝ ܬܦܩܬܐ ܒimmigration، ܗܘܡܙܡܢ ܡܢ heads of churches ܟܠܗ ܕܐܘܣܬܪܠܝܐ. ܗܕܝܐ ܩܕܡ ܡܢܘܟܘܢ 5 دقيقة ܗܡܙܘܡܢ ܗܘܐ ܡܢ ܚܕ humanitarian agency، ܝܘܡܐ ܬܪܘܫܒܐ ܒܣܦܪܢ ܩܪܝ ܠܝ، ܗܘܡܙܡܢ ܡܢ ambassadors ܕܕܘܢܝܐ ܡܚܐ ܒtelephone، ܗܘܡܙܡܢ ܡܢ ܪܘܣܝܐ، ܡܢ ܓܘ ܐܝܪܢ، ܡܢ ܐܢܕܘܢܝܣܝܐ، ܡܢ ܕܘܟܢ̈ܐ ܕܥܓܒܬ ܡܘܕ telephone ܚܘܝܕܐ ܘܩܐ ܡܢܝ ܗܘܡܙܡܐ، ܕܐܢܐ ܠܐ ܡܨܝܢ ܪܒܐ ܫܡܢ̈ܐ ܬܢܢ. ܦܚܠܬ ܠܝ ܟܣܝ ܕܝܢ ܩܛܥ ܠܗ ܗܡܙܡܬܘܟ. ܐܚܟܝ ܐܢܝ ܟܠܬܐ ܕܐܟܝ ܝܠܗ، ܐܕܝܢ ܬܬܝ ܕܡܪ ܠܗ ܩܨܬܢ ܕܐܟܝ ܝܠܗ ܗܘܝܐ، ܟܠܬܐ ܕܐܟܝ ܝܠܗ ܗܘܝܐ ܡܢܢ؟ ܟܠܗ sympathize ܥܒܕܐ ܝܢܐ ܡܢܢ. ܡܪܝܡ، ܚܙܝ، ܟܐ ܝܕܥܬ ܠܗܘܢ ܦܘܠܝܛܝܩܝ̈ܐ ܕܐܟܝ ܝܢܐ. Oh, my heart is broken for you. I really, we want to help you. These are bad people. These are ܗܕܟܐ، ܗܕܟܐ. ܚܪܬܐ ܒܕܝܪܐ ܕܐܡܪܬ، ܐܝܢܐ ܡܘ ܡܨܝܬܘܢ ܥܒܕܝܬܘܢ ܩܬܝܗܝ؟ ܒܥܝܚ ܚܕ ܡܢܕܝ ܥܒܕܝܬܘܢ ܩܬܝܗܝ. ܩܐ ܛܘܦܣܐ ܩܐ ܚܕ ܡܢܝܗܝ ܐܡܝܪܝ، ܒܠܟܐ ܠܐ ܒܥܝܢ ܗܘܐ ܪܒܐ. ܠܐ، ܠܐ ܒܥܝܚ ܥܒܪܝ ܪܒܐ، ܠܐ ܬܚܡܢ. ܐܡܝܪܝ ܐܢܝ ܐܢܫ̈ܐ ܣܢܝܩܐ ܝܢܐ أسباب ܣܢܝܩܐ ܝܢܐ. ܦܘܫܢܓܐ ܕܝܗܝ ܦܪܝܩܐ ܝܢܐ. ܐܢܝ ܐܢܫ̈ܐ ܒܥܝܐ ܠܗܘܢ training. ܐܢܝ ܐܢܫ̈ܐ ܓܪܓ ܣܢܕܝܬܘܢ ܠܗܘܢ، ܓܪܓ ܡܛܝܬܘܢ ܥܠܝܗܝ، ܗܝܪܝܬܘܢ ܠܗܘܢ. ܠܐ ܡܨܝ ܐܢܝ ܓܘܢܩ̈ܐ ܟܠܝ ܩܡ tanks ܘܩܡ Doshkas ܘܩܡ RPGs ܘܩܡ M16، ܐܢܝ ܛܥܝܢܐ Kalashnikov ܥܬܝܩܬܐ ܕܩܡ 20، 30 ܫܢ̈ܐ، ܐܢܝ ܐܚܪ̈ܢܐ ܒܐܬܝܐ ܟܠܗ ܓܢܝܒܐ ܐܙܒܕܐ M16 ܕܐܡܪܝܟܝ̈ܐ ܘrifles ܘقناصة ܘܐܝܐ. ܩܐ ܛܘܦܣܐ ܝܠ̈ܐ ܩܪܐ ܠܗܘܢ ܩܬܝ، ܐܡܝܪܗܘܢ ܓܣܝ ܐܚܢܝ ܕܘܪܒܝܢܐ، ܐܢܝ ܕܘܪܒܢܙ، ܒܠܝܠܐ ܚܙܝ، binoculars، ܐܡܪܝ ܠܗܘܢ infrared. ܒܠܝܠܐ ܡܨܝܬ ܚܙܬ ܒܝܗ. ܐܡܝܪܗ ܐܚܢܝ ܠܝܬܠܢ، ܐܢܝ ܐܝܬܠܗܘܢ، ܐܢܝ ܒܚܙܝܐ ܝܢܐ، ܒܚܙܝܐ ܝܢܐ ܐܝܟܐ ܝܘܚ ܛܘܫܝܐ، ܐܝܟܐ ܝܘܚ ܓܘܓܐ، ܐܝܟܐ ܝܘܚ، ܐܝܢܐ ܐܚܢܢ ܠܐ ܝܘܚ ܡܨܝܐ ܚܙܚ ܠܗܘܢ. ܚܕܟܡܐ ܡܪܘܡܐ ܚܪܝܫܢ ܓܘܠܐ ܓܘ ܪܫܐ ܕܚܕ ܝܠܐ ܣܒܒ قناصة ܝܢܐ. ܐܡܝܪܝ ܒܗܕܝܐ ܒܥܒܕܚ ܚܕ ܡܢܕܝ ܩܬܘܟܘܢ ܘܐܕܝܘܡ ܥܒܕ ܠܢ ܚܕ ܡܢܕܝ ܩܬܝܗܝ. ܠܐ ܒܥܝܢ ܗܡܙܡܢ ܒܘܫ ܙܘܕܐ ܠܬܠܦܘܢ. ܪܒܐ ܕܘܙ ܝܘܬ، ܥܙܝܙܐ ܛܘܒܬܢܘܬܐ ܡܪܝ ܡܝܠܝܣ، ܗܠܒܬ ܟܡܐ ܕܗܘܐ ܦܘܠܚܢܢ ܒܫܬܩܐ ܘܒܫܠܝܘܬܐ ܒܚܫܒܢ ܒܬ ܡܛܚ ܠܚܕ ܡܢܬܝܬܐ، ܟܠ ܚܕ ܡܢܕܝ ܪܒܐ ܕܘܙ ܝܘܬ ܠܐ ܡܨܚ ܗܡܙܡܚ ܠܗ، ܐܝܢܐ ܟܐ ܐܡܪܝ ܫܘܠܐ ܒܫܬܩܐ ܒܘܫ ܝܠܗ ܡܢܬܝܢܐ. ܗܐ، ܒܬ ܗܘܐ ܐܚܟܝ ܡܪܝܡ ܐܕܝܘܡ، ܗܡܙܡܚ ܩܡ ܬܪܝ ܝܘܡܢ̈ܐ ܗܘܡܙܡ ܠܢ ܡܢ Lebanese government. ܩܕ ܕܒܝܪܝܬܘܢ ܐܘܪ̈ܚܬܐ ܠܕܐܢܝ ܐܢܫ̈ܐ. ܝܕܥܝܬܘܢ ܠܒܢܢ ܕܒܝܪܐ ܠܗ حدود ܠܣܘܪܝܐ. ܗܠܒܬ ܝܗܘܐ ܒܬ visa ܓܪܓ ܥܒܪܝ ܗܘܘ ܩܐ ܠܒܢܢ. ܟܠܗ ܒܬ visa ܓܪܓ ܥܒܪܝ. ܐܝܢܐ ܒܥܝܢ ܚܕ ܡܢܕܝ ܡܚܕܝܢܐ ܐܡܪܢ، ܩܕ ܐܕܝܘܡ ܩܡ ܐܬܐ ܠܝ ܚܒܪܐ ܡܢ اللواء عباس ܘܡܢ وزير ܕܘܦܪܝܓ ܩܡ ܡܕܥܝ ܠܝ ܩܕ ܒܬ ܦܬܚܝ ܠܗܘܢ حدود ܐܚܟܝ ܩܐ آشوريين. ܪܒܐ ܨܦܝܝ. ܐܚܟܝ ܕܚܕ ܐܬܐ ܐܡܪ ܐܢܐ ܝܘܢ آشوري، ܒܬ ܫܒܩܝ ܠܗ ܥܒܪ ܓܘ ܠܒܢܢ. ܝܥܢܝ at least ܐܗܐ ܚܕ ܡܢܕܝ ܝܠܗ ܩܕ ܐܢܝ ܐܢܫ̈ܐ ܡܨܝ ܐܙܠܝ ܝܬܒܝ ܓܘ ܠܒܢܢ، ܐܢ ܐܗܘܠ ܕܝܗ ܪܒܐ ܡܘܝܩ ܠܗ. ܐܕܝܘܡ ܦܬܝܚܐ ܠܗܘܢ حدود للآشوريين فقط. ܘܚܙܝ ܟܡܐ ܦܘܠܚܢܐ ܝܠܗ ܩܕ ܥܒܕܬ ܩܐ ܚܕ ܚܘܟܡܐ، ܩܕ ܐܙܠ ܫܩܠ ܚܕ ܩܛܝܬܐ ܩܕ ܐܝܬܢ 1 ܡܠܝܘܢ ܣܘܪܝ refugee ܒܥܝ ܥܒܪ ܠܠܒܢܢ، ܡܢ شيعة ܘܡܢ سنة ܘܡܢ دروز ܘܐܚܪ̈ܢܐ، ܐܝܢܐ ܒܐܬܝܐ ܠܠܒܢܢ ܒܟܠܝܐ، ܘܒܥܝܢ ܐܡܪܢܘܟܘܢ لواء عباس ܝܠܗ ܡܫܠܡܢܐ، الأمن العام، ܗܘ ܐܡܝܪܗ فقط للآشوريين. ܝܥܢܝ، ܐܗܐ ܡܕܩܪܚ ܠܗ ܪܒܐ ܩܕ ܬܪܥܢܐ ܕܠܒܢܢ ܦܬܚܝ ܠܗܘܢ ܩܐ ܐܬܘܪ̈ܝܐ ܕܝܢ ܩܕ ܐܙܠܝ ܬܡܐ ܩܐ ܐܕܝܐ. So ܐܝܐ ܒܥܝܢ ܝܕܥܝ ܠܗ ܐܢܫ̈ܢ ܩܕ ܐܢ ܐܝܬܢ ܡܢܝܗܝ ܕܡܚܘܒܐ ܝܢܐ ܐܙܠܝ ܠܒܝܪܘܬ ܩܐ ܐܕܝܐ، ܐܚܟܝ ܫܩܠܝ ܚܕ certificate ܡܢ ܥܕܬܐ، ܡܚܙܘܝܐ ܝܢܐ ܩܕ ܗܕܡܐ ܝܢܐ، ܐܬܘܪ̈ܝܐ ܝܢܐ، ܗܘܝܐ ܡܢܝܗܝ ܚܬܡܬܐ ܒܡܪܝ ܐܦܪܝܡ، ܘpassport ܕܝܗܝ ܗܘܝ ܠܗܘܢ ܣܒܒ ܝܗܘܝ ܟܬܝܒܐ مسيحي، ܐܝܢܐ ܗܘ ܟܬܒܐ ܕܫܩܠܝ ܠܗ ܡܢ ܥܕܬܐ ܕܡܚܙܘܝܐ ܝܠܗ ܩܕ ܝܠܗ ܐܬܘܪܝܐ، ܠܒܠܝ ܠܗ ܥܕܢܐ ܕܥܒܪ الحدود، ܥܕܬܐ ܕܡܕܢܚܐ ܓܘ ܠܒܢܢ sponsor ܥܒܕܬܘ ܠܗ الحدود، ܒܬ ܥܒܪ، ܡܨܐ ܐܚܟܝ ܟܬܘܢܘܬܐ ܕܝܗ ܝܠܗ ܩܕ ܐܙܠ ܡܫܟܚ ܒܝܬܐ. ܗܕܝܐ ܐܚܢܢ ܦܠܚܚ ܓܘ ܒܝܪܘܬ، ܐܘܐ ܝܠܐ ܓܐܟ ܗܡܙܡܝܬܘܢ ܡܢܗ، ܝܠܗ ܗܕܡܐ ܕܣܝܥܬܐ ܕܥܘܕܪܢܐ، ܓܐܟ ܓܢܕܘ ܠܐ ܝܠܗ، ܫܡܥ ܠܝ ܒܥܝܬܘܢ. ܒܚܝܠܐ ܕܐܠܗܐ ܟܣܝ ܓܘ ܕܐܗܐ ܬܦܩܬܐ ܒܬ ܥܒܕܚ ܬܦܩܬܐ ܥܡ ܓܐܟ ܓܢܕܘ. ܐܚܟܝ ܐܝܟ ܕܒܝܕܥܝܐ ܬܦܩܝܬ̈ܐ ܐܝܬܠܗܘܢ ܪܒܐ ܬܡܐ ܡܢ ܚܘܟܡܐ، ܗܝܓܗ ܟܠܝܬܐ ܝܠܗ ܐܢ ܐܗܐ ܬܦܩܬܐ ܕܐܝܬܠܗ ܥܕܬܐ ܬܡܐ ܡܢ ܚܕܟܡܐ ܘܙܝܪ̈ܐ ܩܕ ܝܢܐ ܓܘ ܒܝܪܘܬ. ܐܝܬܠܢ ܛܠܝܒܢ ܡܢܝܗܝ ܩܘܕܡܐ، ܬܡܠ ܗܡܙܘܡܢ ܡܢܝܗܝ، ܐܝܬܠܗܘܢ ܒܪܫ ܐܚܪܢܐ ܥܠ ܟܠܗ ܘܙܝܪ̈ܐ ܒܬܦܩܐ ܝܢܐ ܒܝܗܝ، ܗܠܒܬ ܐܢ ܐܝܬܠܗܘܢ ܐܣܘܪܐ ܪ̈ܫܢܐ ܕܥܕܬ̈ܐ، ܬܡܠ ܐܝܬ ܗܘܐ وقفة تضامنية ܐܡܪܚ ܠܗ، ܝܥܢܝ support، ܐܝܐ ܐܬܝܐ ܝܗܘܐ ܡܢ ܘܙܝܪ̈ܐ، ܘܐܕܝܘܡ ܒܬ ܐܬܐ ܦܛܪܝܪܟ ܝܘܢܢ ܬܡܐ ܘܦܛܪܝܪܟܐ ܐܚܪܢܐ ܒܬ ܐܬܝ ܟܠܝ ܥܡ ܐܬܘܪ̈ܝܐ ܓܘ ܥܕܬܐ ܕܡܕܢܚܐ ܬܡܐ. ܐܝܢܐ ܒܥܝܢ ܐܡܪܢ ܓܐܟ ܝܠܗ ܗܘ ܝܠܐ ܕܝܢ ܪܫܝܡܗ ܓܘ ܣܝܥܬܐ ܕܥܘܕܪܢܐ ܬܡܐ، ܚܕ ܝܠܐ ܪܒܐ ܡܗܘܡܢܐ ܝܠܗ. ܐܢܝ ܝܢܐ ܡܫܬܐܠܢ̈ܐ، ܥܕܢܐ ܙܘܙ̈ܐ ܫܕܪܚ ܠܗܘܢ ܝܐܙܠܝ ܩܐ ܕܐܢܝ، ܐܢܝ ܝܢܐ ܕܐܙܘܢܝ ܠܗܘܢ ܐܢܝ coupons ܝܢܐ ܩܕ ܐܟܠܬܐ ܝܗܒܝ ܠܗܘܢ ܩܐ ܕܐܢܝ families. ܐܝܬܠܢ 220 ܐܢܫ̈ܐ ܡܘܬܒܚ ܓܘ ܠܣܬܐ ܕmedication، ܕܐܝ ܣܢܩܝ medical assistance. ܐܢܝ ܐܚܢܢ ܥܕܢܐ ܕܒܥܝ ܕܪܡܢܐ، ܗܠ 50، ܗܠ 60% ܝܗܒܚ ܙܘܙ̈ܐ ܡܢ ܕܐܢܝ ܕܪ̈ܡܢܐ ܕܐܢܝ ܒܥܝ ܠܗܘܢ. ܚܕܟܡܐ hospital ܠܐ ܫܒܩܝ ܐܢܝ ܝܠ̈ܐ ܐܢܫ̈ܐ ܥܒܪܝ ܠhospital، ܝܕܥܬ ܠܒܝܪܘܬ ܐܢ ܠܐ ܥܒܕܬ deposit ܝܗܒܬ. ܚܕܟܡܐ ܓܗ̈ܐ ܝܙܐ ܥܕܬܐ ܝܡܪܐ ܐܢܝ ܗܕܡ̈ܐ ܝܢܐ ܡܬܒܝ deposit ܩܬܝܗܝ ܩܕ ܥܒܪܝ. ܐܦܢ ܠܒܢܢ ܪܒܐ ܡܣܟܢܬܐ ܝܠܗ ܥܕܬܐ ܬܡܐ، ܐܝܢܐ ܘܟܐ ܚܝܝ ܟܠܗ ܠܗܝܪ̈ܝܬܐ ܕܥܕܬܐ ܕܡܕܢܚܐ ܕܐܘܣܬܪܠܝܐ، by the way، ܐܝܐ ܒܥܝܢ ܐܡܪܢܘܟܘܢ ܩܕ ܡܐܟܐ ܟܠܗ ܗܝܪ̈ܝܬܐ ܝܙܠܝ، ܐܘܦ ܪ̈ܘܬܐ ܒܝܬ ܩܫ̈ܐ ܡܐܟܐ ܝܗܒܚ ܠܗܘܢ. So، ܓܪܓ ܒܬ ܚܙܝܬܘܢ ܒܚܝܠܐ ܕܐܠܗܐ، ܐܢܐ ܒܥܝܢ ܗܡܙܡܝܬܘܢ ܡܢܗ ܩܕ ܗܘ ܡܬܢܝ ܠܘܟܘܢ ܟܡܐ ܙܚܡܬ ܝܠܗ ܩܬܝܗܝ ܗܕܝܐ. ܗܝܓܗ ܨܠܡܢ ܐܢܝ 800، 900 families ܐܚܪ̈ܢܐ ܡܢ ܚܣܟܐ، ܡܢ ܡܬܘ̈ܬܐ ܐܙܠܝ ܥܒܪܝ ܓܘ ܠܒܢܢ، ܝܠܗ catastrophe ܩܬܢ. ܗܠܒܬ ܪܒܐ ܙܚܡܬ ܝܠܗ. ܠܐ ܝܕܥܚ ܕܐܟܝ ܬܓܒܪܚ ܠܗܘܢ. ܛܘܒܬܢܘܬܐ ܕܡܪܝ ܡܝܠܝܣ، ܗܠܒܬ ܐܢܝ ܐܢܫ̈ܐ ܩܕ ܦܠܛܝ ܡܢ ܣܟܐ، ܐܝܬܢ buses، ܐܝܬܢ ܚܕ ܐܘܪܚܐ ܣܠܡܬ ܩܬܝܗܝ ܩܕ ܦܝܫܝ ܡܘܡܛܝܐ ܠborder ܕܠܒܢܢ ܝܢ ܠܡܕܝܢܬܐ ܕܒܝܪܘܬ؟ ܗܐ، ܐܝܬܢ. ܐܢܝ buses ܕرافدين ܝܙܠܝ ܘܝܬܝ، ܡܪܝܙܝ ܠܗܘܢ، ܟܠܗ ܒܬ ܡܡܛܝ ܠܗܘܢ ܗܠ حدود ܕܠܒܢܢ، ܬܡܐ ܐܘܪܚܐ ܦܬܝܚܬܐ ܝܠܗ، ܠܝܬܢ ܗܝܟ، ܐܝܐ ܣܒܒ ܝܙܠܝ ܘܝܬܝ ܗܠܐ ܐܢܫ̈ܐ، so، ܠܝܬܢ ܚܕ ܙܕܘܥܬܐ ܩܬܝܗܝ ܩܕ ܐܙܠܝ، ܒbuses ܡܨܝ ܐܙܠܝ ܟܠܗ. ܥܙܝܙܐ ܛܘܒܬܢܘܬܐ ܕܡܪܝ ܡܝܠܝܣ، ܐܢܐ ܡܢ ܩܕܡ ܐܙܠܢ ܠܒܘܩܪܝ ܒܥܝܢ ܐܡܪܢ ܩܕ ܐܚܢܢ ܐܬܘܪ̈ܝܐ ܝܘܚ ܡܪܐ ܕܐܩܒܠ ܩܕ ܐܝܬܠܢ ܚܕ ܦܪܨܘܦܐ ܡܐܟ ܕܝܘܟ، ܟܠܝܐ ܕܗܝܘܪܐ، ܐܝܕܢ ܕܐܬܝܠܗ ܚܕ ܥܕܢܐ ܒܣܢܩܐ، ܐܝܟ ܕܐܝܐ ܓܡܥܬܐ ܕܥܒܝܕܐ ܠܘܟ ܓܘ ܚܕ ܝܘܡܐ، ܥܒܝܕ ܠܘܟ ܚܕ ܓܡܥܬܐ، ܡܘܩܝܡ ܠܘܟ ܙܘܙ̈ܐ، ܡܢ ܡܓܕ ܝܥܢܝ ܐܝܬܠܢ ܛܥܢܬܐ ܕܡܢܬܐ ܪܒܐ ܪܒܐ ܓܘܪܬܐ ܡܢܘܟ، ܘܝܘܚ ܐܢܫ̈ܐ ܡܪܐ ܐܩܒܠ ܩܕ ܐܝܬܠܢ ܦܪܨܘܦܐ ܡܐܟ ܕܝܘܟ ܓܘ ܕܐܗܐ ܐܘܡܬܐ. ܡܪܝܡ، ܗܘܝܬ ܒܣܝܡܬܐ ܪܒܐ. ܐܚܟܝ ܕܚܙܝ ܠܐ ܗܠ ܗܩܐ ܕܝܝ، ܐܢܐ ܗܩܝ ܣܦܪܢ ܡܢ ܐܠܗܐ. ܠܐ، ܠܐ، ܓܪܓ. ܝܠܗ ܘܓܒܘܬܝ، ܝܥܢܝ ܐܗܐ ܠܐ ܒܥܝܢ ܡܢܬܐ ܡܬܢ ܪܫ ܐܢܫ̈ܐ، ܐܢܐ ܒܥܝܢ ܐܢܫ̈ܐ ܡܬܝ ܡܢܬܐ ܒܪܫܝ. ܐܗܐ ܝܠܗ ܘܓܒܘܬܐ ܕܟܠ ܚܕ ܗܕܡܐ، ܪܫܐ ܕܥܕܬܐ، ܦܠܚܐ ܓܘ ܥܕܬܐ، ܦܠܚܐ ܓܘ ܓܒܐ، ܦܠܚܐ ܓܘ club، ܦܠܚܐ ܓܘ ܫܘܬܐܣܐ. ܐܝܢܐ ܒܘܫ ܙܘܕܐ ܝܕܥܬ ܝܘܩܪܐ ܝܢܦܠ ܠܐܢܫ̈ܐ ܕܥܕܬܐ. ܐܢܐ ܝܠܗ ܘܓܒܘܬܝ، ܐܢܐ ܒܚܕܝܐ ܝܘܢ ܒܝܗ، ܝܥܢܝ ܚܕܢ ܒܝܗ. ܐܝܢܐ ܒܥܝܢ ܐܡܪܢܟܝ، ܐܢܐ ܡܢ ܝܘܡܐ ܕܝܘܢ ܡܛܝܐ ܠܐܡܪܝܟܐ، ܐܢ ܗܘܢ ܕܡܝܟܐ ܒܕܘܙܘܬܐ ܚܕܟܡܐ ܣܥܬ̈ܐ ܕܡܝܟܐ. ܣܒܒ ܟܠܗ ܫܘܠܢ̈ܐ ܬܦܩܝܬ̈ܐ ܝܕܥܬ ܓܘ ܡܕܢܚܐ ܩܕܡܬܐ ܝܠܗ ܚܘܝܐ ܝܠܗ، ܐܚܢܝ ܗܘܝܚ ܕܡܝܟܐ ܬܡܐ ܝܢܐ ܒܩܝܡܐ. So ܟܠܗ ܐܢܝ ܫܘܠܢ̈ܐ، ܡܪܝܙܝܬ̈ܐ، ܗܡܙܡܝܬ̈ܐ، ܒܥܝܢ، ܩܐ ܛܘܦܣܐ، ܩܡ ܬܪܝ ܝܘܡ ܬܡܠ ܝܗܘܐ، ܗܘܡܙܡ ܠܢ ܡܢ ܚܕܟܡܐ ܦܪ̈ܨܘܦܐ ܓܘ ܓܪܒܝܐ ܕܥܝܪܩ، ܩܕ ܡܘܕܝ ܗܝܪܬܐ ܡܨܝ ܡܡܛܝ ܩܐ ܕܐܢܝ ܝܠ̈ܐ ܓܘܢܩ̈ܐ ܘܚܡܬ̈ܐ ܕܝܢܐ ܦܠܫܐ ܬܡܐ. ܘܒܚܕܘܬܐ ܒܥܝܢ ܐܡܪܢ ܩܕ ܐܝܬ ܚܕ ܡܢܕܝ ܗܘܝܐ ܝܠܗ ܘܗܝܪܬܐ ܒܬ ܐܬܝܐ، ܒܠܟܐ ܐܕܝܘܡ ܗܘܝܐ ܡܛܝܬܐ ܬܡܐ، ܝܥܢܝ ܐܢܝ ܒܝܬ ܓܘܣܢ̈ܐ ܐܡܪܚ ܠܗܘܢ، ܝܢ ܐܢܝ ܢܛܘܪ̈ܐ، ܝܢ ܐܢܝ ܡܣܬܪ̈ܢܐ، ܗܕܝܐ ܚܕܟܐ ܚܝܠܝܗܝ ܒܘܫ ܒܬ ܙܝܕ. ܐܚܟܝ ܐܝܐ ܒܥܝܢ ܬܢܢ. So، ܦܠܚܚ. ܐܢܐ ܒܥܝܢ ܐܡܪܢ، ܐܕܝܘܡ ܥܕܢܐ ܝܠܗ ܩܐ ܟܠ ܚܕ ܓܘܢܩܐ ܐܬܘܪܝܐ ܕܝܠܗ ܓܘ ܡܕܢܚܐ ܘܕܝܠܗ ܓܘ ܡܥܪܒܐ، ܩܕ ܓܪܓ ܟܠܐ ܥܡ ܕܐܢܝ ܝܠ̈ܐ، ܥܡ ܕܐܢܝ ܒܢܬ̈ܐ. ܠܐ ܒFacebook. ܒܚܫܒܢ ܒܝܕܥܝܐ ܝܘܢ ܐܢܐ ܡܘܢ ܗܡܙܘܡܐ. ܙܘܕܐ ܠܐ ܒܥܝܢ ܥܒܪܢ. ܐܝܢܐ ܒܚܫܒܢ ܥܕܢܐ ܐܬܝܬܐ ܝܠܗ ܩܕ ܟܠܚ ܥܡ ܕܐܢܝ ܐܢܫ̈ܐ، ܣܢܕܚ ܠܗܘܢ. ܣܢܕܚ ܠܗ ܐܝܩܪܐ ܕܒܢܬܢ ܘܒܟܬܬܢ، ܕܥܬܝܕ ܕܐܘܡܬܢ، ܘܡܚܙܝܚ ܩܕ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܢܝ ܓܢܒܪ̈ܐ ܐܬܘܪ̈ܝܐ ܕܠܘܝ̈ܐ ܕܡܨܝ ܠܗܘܢ ܒ200 ܓܢܬ̈ܐ ܟܠܝ ܩܡ ܚܕ ܥܣܟܪ ܕ20,000. ܐܚܢܢ ܐܢܝ ܝܘܚ، ܐܚܢܢ ܒܢܘܢ̈ܐ ܕܐܢܝ ܝܘܚ. ܚܙܝ ܡܨܝ ܫܡܛܝ ܬܘܪܐ ܓܘ ܠܦܢܐ ܘܡܨܝ ܫܡܛܝ ܩܝܡܝܬ̈ܐ ܕܝܢ، ܡܨܝ ܫܡܛܝ ܪܒܐ ܡܢܕܝܢ̈ܐ. ܐܝܢܐ ܚܕ ܡܢܕܝ ܠܐ ܡܨܝ ܫܡܛܝ ܠܗ. ܓܝܪܬܢ ܘܓܘܪܐܬܢ ܘܚܘܒܢ ܩܐ ܐܘܡܬܢ ܘܗܝܡܢܘܬܢ ܒܐܠܗܐ. ܐܢܝ ܗܝܟ ܚܕ ܐܢܫܐ ܠܐ ܡܨܐ ܫܩܠ ܠܗܘܢ ܡܢܢ. ܟܡܐ ܕܗܘܐ ܚܝܠܢܐ، ܟܡܐ ܕܡܬܐ ܣܟܝܢܝܬ̈ܐ ܠܩܕܠܢ، ܟܡܐ ܕܦܪܡ، ܟܡܐ ܕܩܛܠ، ܟܡܐ ܕܡܩܕ، ܗܠܐ ܒܬ ܦܝܫܝ ܐܢܝ ܐܪܒܥܐ ܐܣܛܘܟܣ̈ܐ ܓܘ ܥܘܡܩܐ ܕܠܒܐ ܕܟܠ ܚܕ ܙܥܘܪܐ ܘܓܘܪܐ ܓܘ ܐܘܡܬܐ ܐܬܘܪܝܬܐ. ܒܘܬ ܕܐܗܐ ܗܕܝܐ time, it's time to wake up. ܩܝܡܚ، ܪܥܫܚ، ܥܒܕܚ ܗܘ ܡܢܕܝ ܕܝܘܚ ܣܢܝܩܐ ܐܠܗ. ܐܢ ܐܝܬܠܢ ܩܪܒܬܢ̈ܐ ܬܡܐ، ܓܪܓ ܣܢܕܚ ܠܗܘܢ، ܓܪܓ ܗܝܪܚ ܠܗܘܢ، ܓܪܓ ܝܗܒܚ، ܩܛܥܚ ܡܢ ܠܚܡܐ ܕܦܘܡܢ ܘܝܗܒܚ ܩܬܝܗܝ. ܐܢ ܒܫܬܝܐ ܓܝܓܪܐ، ܠܐ ܫܬܝ ܓܝܓܪܐ، ܫܕܪܘܢ ܙܘܙ̈ܐ ܩܬܗ. ܥܒܘܕ ܕܒܚܬܐ، ܥܒܘܕ ܕܒܚܬܐ ܡܢ ܚܝܘܟ، ܥܒܘܕ ܕܒܚܬܐ ܡܢ ܒܝܬܘܬܘܟ، ܥܒܘܕ ܕܒܚܬܐ ܡܢ ܥܕܢܘܟ. ܐܢ ܓܒܐ ܕܐܬܒܚ chatting ܠinternet، ܦܠܫܐ ܚܕ ܡܘ ܐܚܪܢܐ، ܨܒܘܪܐ ܚܕ ܗܘ ܐܚܪܢܐ، ܡܣܚܘܪܐ ܒܦܛܪܝܪܟܐ، ܒܐܦܣܩܘܦ̈ܐ، ܒܡܝܛܪܦܘܠܝܛܐ، ܒܓܒ̈ܐ، ܪܦܚ ܐܝܕܐ ܡܢ ܕܐܝܐ ܘܕܥܪܚ ܘܓܫܩܚ ܕܫܡܢܢ ܡܢܝ ܝܠܗ. ܕܫܡܢܢ ܠܐ ܝܢܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܡܪܝܡ. ܪܒܐ ܕܘܙ ܝܬ. ܕܫܡܢܢ ܝܠܗ ܚܕ ܕܠܐ ܗܡܢ، ܚܕ ܐܢܫܐ ܕܠܐ ܝܕܥ ܠܢ ܐܚܢܢ ܡܢܝ. ܐܚܢܢ ܐܕܝܘܡ ܕܫܡܢ̈ܐ ܕܚܕ ܗܘ ܐܚܪܢܐ ܕܝܘܚ ܗܘܝܐ. ܒܚܣܢܝܐ ܚܕ ܗܘ ܐܚܪܢܐ، ܕܪܩܘܒܠ ܕܚܕ ܗܘ ܐܚܪܢܐ. ܗܕܟܐ ܗܘܐ ܠܗ ܩܕ ܐܕܝܘܡ ܐܘܡܬܢ ܒܘܪܒܙܠܗ، ܫܪܦ ܕܒܢܬܢ ܚܫ ܠܗ، ܢܩܒܢ ܛܠܩ ܠܗܘܢ، ܒܢܬ̈ܐ ܙܥܘܪ̈ܐ ܒܓܢܒܐ ܝܢܐ، ܥܘܡܪ̈ܢܢ ܡܘܦܩܥܐ ܠܗܘܢ، ܡܬܘܬܢ ܬܠܝܚܐ ܠܗܘܢ، ܟܠ ܡܢܕܝ ܕܐܝܬ ܗܘܐ ܠܢ ܕܝܘܚ ܗܘܐ ܒܢܝܐ ܩܐ ܕܐܢܝ، ܡܢ ܫܢܬܐ 1933 ܐܬܘܪ̈ܝܐ ܥܒܝܪܗܘܢ ܠܚܒܘܪ، ܚܒܘܪ ܝܗܘܐ desert، ܒܪܘܣܬܐ، ܐܝܟ ܕܩܐ ܚܕ ambassador ܐܡܝܪܝ. ܐܡܝܪܝ ܐܢܝ ܐܢܫ̈ܢ ܓܘ ܡܬܚܐ ܕܐܢܝ 33 ܫܢ̈ܐ، ܡܢ ܫܢܬܐ 1933 ܗܠ ܐܕܝܘܡ، ܐܡܝܪܝ ܚܒܘܪ ܩܡ ܫܚܠܦܝ ܠܗ، ܩܡ ܥܒܕܝ ܠܗ ܓܢܬܐ ܕܦܪܕܝܣܐ، ܩܕ ܟܐ ܡܐܟܠܐ ܩܐ ܟܠܗ ܣܘܪܝܐ ܚܒܘܪ. ܐܡܝܪܝ it's a basket of vegetable and fruit ܕܝܠܗ ܩܐ ܟܠܗ ܣܘܪܝܐ. ܩܕ ܐܕܝܘܡ ܐܗܐ ܝܠܗ ܦܘܪܥܢܐ ܕܝܗܒܝܬܘܢ ܠܗ ܩܬܢ، ܩܕ ܝܠܢ ܒܢܬܢ ܐܙܠܝ ܒܬܘܦܐ ܕܨܝܕܐ ܚܡܝ ܐܝܩܪܐ ܕܒܟܬܬ̈ܐ ܘܒܢܬ̈ܐ. So ܐܢܐ ܒܥܝܢ ܐܡܪܢ، ܐܕܝܘܡ ܥܕܢܐ ܝܠܗ ܩܕ ܐܚܢܝ ܐܚܪܢܐ ܬܚܡܢܚ ܡܘܕܝ ܟܠܕܝܐ، ܣܘܪܝܢܝ، ܐܫܘܪܝ، ܐܘܐ ܠܐ ܫܡܝ ܐܗܐ ܝܠܗ، ܗܘ ܐܚܪܢܐ ܫܡܝ ܐܗܐ، ܡܘܕ ܡܣܚܪܘܬܐ ܚܢܦܝܠܐ ܒܬܪ ܕܐܢܝ ܡܢܕܝܢ̈ܐ، ܘܐܚܢܢ ܐܝܩܪܢ ܘܐܘܡܬܢ ܘܬܫܥܝܬܢ ܘܕܥܒܪ ܘܕܥܬܝܕ ܕܝܢ ܟܠܗ ܛܠܩ ܠܗ. ܝܐ ܡܪܝܡ، ܝܐ ܢܝܢܐ، ܝܐ ܒܬ، ܝܐ ܚܬܝ، ܐܚܢܢ ܕܘܢܝܐ ܐܝܟܐ ܝܠܗ ܘܐܚܢܢ ܐܝܟܐ ܝܘܚ ܒܝܕܥܝܐ ܝܘܬ. ܪܒܐ ܕܘܙ. ܐܚܢܢ ܣܢܝܩܐ ܝܘܚ ܒܢܚ ܡܕܪܣܐ، ܐܕܝܘܡ ܩܕܡܬܐ، ܚܕ ܣܥܬ ܘܦܠܓܐ ܐܢܐ ܗܘܝܢ ܗܡܙܘܡܐ ܩܕ ܕܐܟܝ ܡܨܚ ܩܐ ܓܗܐ ܩܕܡܝܬܐ ܓܘ history ܕܐܘܡܬܐ ܐܬܘܪܝܬܐ، ܚܕ medical center ܩܕ ܚܪܬܐ ܗܘܐ hospital ܡܬܚ ܠܗ ܓܘ ܐܪܒܝܠ ܝܢ ܡܬܚ ܠܗ ܓܘ ܕܗܘܟ، ܩܕ ܗܘܝܐ ܩܢܛܪܘܢ ܩܕ ܗܝ ܥܕܢܬܐ ܕܐܚܪܢܐ ܐܢܫ̈ܢ ܡܪܥܝܐ ܝܢܐ ܒܣܢܩܐ ܝܢܐ ܐܙܠܝ ܬܡܐ. ܐܕܝܘܡ ܝܠܗ ܗܡܙܘܡܐ ܝܗܘܐ ܩܕ ܕܐܟܝ ܕܘܟܬܘܪ̈ܐ ܕܝܢ ܫܩܠܝ ܡܢ ܥܕܢܝܗܝ ܚܕ ܫܒܬܐ ܬܪܝ ܫܒ̈ܬܐ، ܐܙܠܝ ܝܬܒܝ ܓܘ ܕܗܝ ܕܘܟܬܐ، ܗܝܪܝ ܩܐ ܐܢܫ̈ܢ ܡܣܟܢ̈ܐ، ܗܝܪܝ ܩܐ ܐܢܫ̈ܢ ܕܝܢܐ ܡܪ̈ܥܐ، nurses ܐܙܠܝ ܗܝܪܝ، ܕܪܡܢ̈ܐ ܫܕܪܚ. ܐܕܝܘܡ ܚܕ ܝܠܐ ܐܡܪܐ ܝܗܘܐ ܩܬܝ ܩܕ ܟܡܐ boxes ܕܪܡܢ̈ܐ ܒܥܝ ܓܡܥܝ ܠܗܘܢ ܩܕ ܫܕܪܝ ܠܗܘܢ ܩܐ ܕܐܢ. ܐܚܢܝ ܗܕܟܐ ܓܪܓ ܦܠܚܚ. ܡܢ ܡܓܕ ܪܒܐ ܚܝܠ ܫܦܝܪܐ ܝܠܗ. ܟܟܚܠܢ ܡܪܝܡ، ܟܟܚܠܢ، ܫܘܪܫܝܠܢ، ܡܘܚܢ ܫܘܪܫܝܠܗ. ܐܢܝ ܓܘ ܕܐܗܐ ܐܘܣܬܪܠܝܐ، ܐܢܝ 40 ܫܢ̈ܐ ܐܬܘܪ̈ܝܐ، ܐܢܝ 40 ܫܢ̈ܐ ܐܬܘܪ̈ܝܐ، ܐܗܐ ܡܘܚܢ ܠܐ ܟܟܚܠܗ ܡܢ ܦܠܫ̈ܐ ܘܡܢ ܕܪܩܘܒܠܝܬ̈ܐ، ܠܐ ܫܘܪܫܝܠܗ ܐܘܡܬܐ. والله ܟܠ ܚܕ ܐܘܡܬܐ ܗܘܝܐ ܗܘܐ ܐܚܪܬܐ ܫܘܪܫܝܬܐ، ܐܡܪܐ ܗܘܐ ܒܣܐ، تعبنا، تعبنا، ܒܥܪܒܝ ܕܐܡܪܝ ܠܗ. ܐܗܐ ܐܘܡܬܐ ܠܐ ܟܟܚܠܗ ܡܢ ܦܠܫܘ، ܡܢ ܕܘܪܫܘ، ܚܕ ܓܒܐ ܬܡܐ، ܚܕ ܓܒܐ ܬܡܐ، ܚܕ ܣܝܥܬܐ ܬܡܐ. ܐܘܐ ܟܪܒ ܠܗ ܡܢ ܕܐܘܐ ܒܐܙܠ ܚܕ ܣܝܥܬܐ ܡܬ. ܐܘܐ ܦܠܛ ܡܢ ܕܐܘܐ ܒܐܙܠ ܚܕ ܓܒܐ ܡܬ. ܐܘܐ ܟܪܗ ܡܢ ܦܛܪܝܪܟܐ ܒܐܙܠ ܚܕ ܥܕܬܐ ܡܬ. What sort of nation is this? ܛܘܒܬܢܘܬܐ ܕܡܪܝ ܡܝܠܝܣ، ܐܗܐ ܡܢܦܘܠܢ ܝܠܗ. ܐܗܐ ܕܗܘܐ ܠܢ 120 ܩܛܥ̈ܐ ܡܢܦܘܠܢ ܝܠܗ ܐܝܟ ܐܘܡܬܐ. ܠܐ ܝܘܚ ܣܙܓܘܪܐ ܚܕ ܡܢ ܕܗܘ ܐܚܪܢܐ. ܐܝܟ ܕܡܘܕܟܪܘܟ ܐܢܬ، ܐܢܐ ܚܙܝܬܢ ܚܕ video ܪܒܐ ܒܫܡܢ، ܐܗܐ ܝܠܗ ܚܕ ܙܒܝܢܘܬܐ. ܡܢ ܗܕܟܐ ܦܪ̈ܨܘܦܐ ܩܕ ܗܡܙܡܝ ܠܥܠܢ̈ܐ ܡܘܕܝ ܝܢܐ ܥܒܕܐ، ܝܢ ܥܠ ܓܒ̈ܐ ܝܢ ܥܠ ܫܘܬܐܣ̈ܐ. ܐܗܐ ܝܠܗ ܚܕ ܫܘܠܐ ܪܒܐ ܙܒܘܢ ܩܕ ܦܠܛܚ ܠܗ ܓܘ Facebook ܝܢ ܓܘ videos ܝܢ ܐܝܟܐ ܕܝܢܐ ܦܪܣܐ ܐܢܐ ܗܡܙܡܝܬ̈ܐ. ܕܡܓܕ ܐܢܐ ܪܒܐ ܥܓܙܬܐ ܝܘܢ ܒܗܕܟܐ ܗܡܙܡܝܬ̈ܐ، ܡܢ ܣܒܒ ܗܕܝܐ ܝܠܗ ܥܕܢܐ ܕܟܠܚ ܥܡ ܐܘܕܠܐ، ܥܕܢܐ ܩܕ ܗܝܪܚ ܡܠܬܢ، ܠܐ ܝܠܗ ܥܕܢܐ ܩܕ ܗܘܚ ܗܡܙܘܡܐ ܘܒܫܡܛܐ ܚܕ ܒܕܗܘ ܐܚܪܢܐ. ܚܕ ܫܘܠܐ ܪܒܐ ܙܒܘܢ ܚܙܐ ܠܝ ܓܘ ܕܐܢܝ ܬܪܝ ܝܘܡܢ̈ܐ. ܐܚܢܝ ܓܪܓ ܒܕܐܢܝ ܝܘܡܢ̈ܐ، ܢܝܢܐ، ܡܪܝܡ، ܒܕܐܢܝ ܝܘܡܢ̈ܐ ܕܝܢܐ ܒܐܬܝܐ ܠܦܪܣܩܠܐ ܟܠܗ ܓܪܓ ܗܡܙܡܝܬ̈ܐ ܗܘܝ ܩܐ ܡܩܡܬܐ ܕܙܘܙ̈ܐ. ܪܒܐ ܕܘܣ ܝܘܬ. ܝܥܢܝ ܟܠ ܚܕ ܐܢܫܐ، ܚܙܝܡܘܢ ܚܕ ܡܢܕܝ ܒܥܝܢ ܬܢܢܘܟܘܢ. ܩܕܡ ܚܕ 10 ܫܢ̈ܐ، ܐܢܐ ܚܕ ܗܡܙܡܬܐ ܐܡܝܪܝ ܓܘ ܚܕ ܓܡܥܬܐ ܕܝܘܚ ܗܘܐ ܝܬܝܒܐ. ܐܡܝܪܝ ܐܢ ܐܚܢܢ ܐܬܘܪ̈ܝܐ ܥܒܕܚ ܠܢ ܚܕ budget، ܚܕ ܒܢܟܐ ܥܒܕܚ ܠܢ، ܡܬܚ ܒܩܕܠܐ ܕܟܠ ܚܕ ܐܬܘܪܝܐ ܝܪܚܐ 1 ܕܘܠܪ ܝܗܒܠ. 1 ܕܘܠܪ. ܡܪܝܡ، ܒܝܕܥܝܐ ܝܘܬ، I'm talking about $1. ܪܒܐ ܕܘܣ ܝܘܬ. $1، ܗܐ. ܐܝܬܠܢ ܓܘ ܕܘܢܝܐ 350,000 ܐܬܘܪ̈ܝܐ. 350,000 ܕܘܠܪ̈ܐ ܝܪܚܐ ܒܬ ܐܬܝ ܗܘܐ ܓܘ ܕܐܗܐ budget. ܦܝܫܐ ܗܘܐ ܣܘܦܝܬܐ ܒܐܝܕܐ ܕܐܢܫ̈ܐ ܡܗܘܡܢ̈ܐ، ܠܐ ܐܢܫ̈ܐ ܓܢܒ̈ܐ، ܠܐ ܐܢܫ̈ܐ ܛܥܝ ܒܘܪ ܓܝܒܐ ܕܓܢܝܗܝ ܘܒܬܘܬ̈ܐ ܕܓܢܝܗܝ ܘܡܨܠܚܬ ܕܓܢܝܗܝ. ܠܐ، ܠܐ، ܐܢܐ ܗܡܙܘܡܐ ܒܘܬ ܐܢܫ̈ܐ ܡܗܘܡܢ̈ܐ. 350,000 ܕܘܠܪ̈ܐ ܐܚܢܢ ܨܠܡܘܢܐ ܕܐܗܐ ܩܘܡܬܐ ܕܗܕܝܐ ܗܘܝܐ ܠܗ ܓܘ ܚܒܘܪ، ܘܐܢ ܩܘܡܝܬ̈ܐ ܕܗܘܝܐ ܠܗܘܢ ܓܘ ܐܪܒܝܠ، ܒܚܫܒܐ ܝܘܬ ܣܢܩܚ ܗܘܐ ܠܐܢܫ̈ܐ ܐܚܪ̈ܢܐ، ܦܫܛܚ ܗܘܐ ܐܝܕܢ ܩܐ ܐܢܫ̈ܐ ܐܚܪ̈ܢܐ؟ ܠܐ، ܠܐ، ܪܒܐ ܕܘܣ ܝܘܬ. ܐܬܘܪ̈ܝܐ ܓܠܕܐ ܐܬܝܐ immediately ܡܘܡܛܝܐ. ܐܝܢܐ ܐܘܦ ܐܝܐ ܠܐ ܚܡܨܐ، ܐܘܦ ܐܝܐ ܠܐ ܚܒܝܐ ܥܒܕܚ ܠܗ. 1 ܕܘܠܪ ܝܪܚܐ، 1 ܕܘܠܪ. ܕܘܠܪ. ܕܗܘ ܕܘܠܪ ܐܢܫ̈ܐ ܚܪܓܝ ܠܗ، ܐܕܝܘܡ ܝܠ̈ܐ ܙܥܘܪ̈ܐ ܚܪܓܝ ܠܗ ܕܘܠܪ. 350,000، 400,000، ܒܠܟܐ ܐܘܦ ܦܠܓܐ ܕܡܠܝܘܢ ܐܢܫ̈ܐ ܒܬ ܝܗܒܝ ܗܘܘ. ܚܕܟܡܐ ܡܢܝܗܝ ܒܐܡܪ ܗܘܐ ܠܐ، ܐܢܐ ܩܡܘ ܝܗܒܢ ܕܘܠܪ، ܐܢܐ ܒܝܗܒܢ 10 ܕܘܠܪ̈ܐ ܝܪܚܐ. ܪܒܐ ܨܦܝܝ ܟܣܝ، ܗܕܝܐ ܚܘܫ ܫܪܚ ܠܗ ܐܝܐ ܚܝܠ، ܝܥܢܝ ܫܪܘ ܠܗ ܐܚܬܘܢ، ܫܪܘ ܠܗ ܐܝܐ ܚܝܠ. ܡܪܝܡ، ܡܢ ܡܪܝ ܡܝܠܝܣ ܫܪܝ ܠܗ، ܡܐ ܚܒܪܐ ܦܠܛܝ، ܡܪܝ ܡܝܠܝܣ ܓܢܒܐ ܝܠܗ، ܚܣ ܡܢܘܟ. ܡܪܝ ܡܝܠܝܣ ܝܠܗ businessman. ܕܚܙܝ ܐܢܐ ܚܕܢ، ܝܐܡܪܝ ܨܝܬ ܠܓܢܐ ܘܠܐ ܨܝܬ ܠܦܓܪ. ܫܡܝܥܬܘܢ ܐܗܐ ܡܬܠܐ؟ ܛܘܒܬܢܘܬܐ ܕܡܪܝ ܡܝܠܝܣ، ܐܢ ܐܗܐ ܚܒܪܐ ܒܐܡܪܐ ܝܢܐ ܩܕ ܡܪܝ ܡܝܠܝܣ ܝܠܗ businessman، ܥܝܢܢ ܒܚܙܝܐ ܝܠܗ ܐܢܐ ܒܢܝܢ̈ܐ، ܐܗܐ ܫܘܦܪܐ، ܐܗܐ ܣܩܠܬܐ، ܐܢܐ ܝܠ̈ܐ ܙܥܘܪ̈ܢ ܒܩܪܝܐ ܓܘ ܡܕܪ̈ܫܝܬܐ ܕܓܢܢ، ܬܪܒܝܬ، ܓܪܘܘܣܐ ܓܘ ܗܝܡܢܘܬܐ، ܡܘܕ ܚܠܛܐ ܒܚܙܝܐ ܝܢܐ ܠܐ ܝܘܢ ܒܝܕܥܝܐ. ܠܐ، ܐܬܝ ܐܢܐ ܪܒܐ ܒܚܕܘܬܐ، ܐܗܐ budget ܡܨܢ ܒܢܢܗ، ܡܨܢ ܐܗܐ institution، financial institution، ܡܬܢ ܠܗܘܢ ܩܢܘܢ̈ܐ ܕܝܗ، ܡܬܢ ܪܝܙܐ ܕܝܗ، register ܥܒܕܢܗ ܓܘ ܐܘܣܬܪܠܝܐ، ܓܘ ܐܡܪܝܟܐ، ܓܘ ܝܘܪܘܦ، ܓܘ ܟܠܗ ܕܘܢܝܐ، ܘܥܕܬܐ ܒܬ ܦܪܥܐ ܠܗܘܢ ܟܠܗ ܐܢܝ ܡܨܪܦܐ. ܐܝܢܐ ܐܢܐ ܠܐ ܒܥܝܢ ܗܘܢ ܡܫܬܐܠܢܐ ܥܠܘܗ. ܐܢܐ ܒܥܝܢ ܐܬܝ ܐܢܫ̈ܐ ܡܗܘܡܢ̈ܐ، ܐܢܫ̈ܐ ܕܐܘܡܬܐ ܗܡܢܐ ܒܝܗ. ܘܝܕܥܬ ܐܝ ܕܘܙ ܒܥܝܬ ܠܗ ܕܠܐ ܟܪܒܝܬܘܢ ܡܢܘܟܘܢ. ܕܘܙܘܬܐ ܒܘܫ ܨܦܝܝ ܝܠܗ ܢܘܟܪܝܐ ܡܪܚܛܝ ܠܗ ܩܬܢ. ܩܕ ܐܢ ܗܘ ܢܘܟܪܝܐ ܚܠܛ ܠܗ، ܒܕܪܚ ܠܗ ܕܘܣܚ. ܣܒܒ ܐܢ ܚܕ ܐܬܘܪܝܐ ܚܠܛ ܠܗ، ܒܬ ܐܬܝ ܐܡܪܝ ܕܡܪܝ ܡܝܠܝܣ ܚܛܝܬܘܢ ܠܗ، ܕܦܚܠ ܠܗ، ܡܪܐ ܝܠܐ ܝܠܗ. ܐܝܢܐ ܗܘ ܡܚܝܐ ܡܢܢ 20,000 ܕܘܠܪ̈ܐ، ܗܐ؟ ܡܚܝܐ ܡܢܢ 20,000، ܕܚܛܝܬܘܢ ܠܗ، ܫܒܘܩ ܠܗ، ܡܘܒܬܐ ܦܚܠ ܠܗ. ܗܕܟܐ ܒܬ ܗܘܝܐ. ܐܢܐ ܚܫܒܢ ܥܕܢܐ ܝܠܗ ܩܕ ܟܠܢ ܗܘܚ ܐܝܕܐ ܒܐܝܕܐ ܡܢ ܐܘܕܠܐ، ܘܚܝܠ ܣܘܕܢܐ ܝܠܗ ܗܡܢܬ ܐܢ ܫܪܝܬܘܢ ܠܗ ܐܚܪܢܐ ܐܬܝ ܡܨܝ ܕܪܫܡܝ ܓܢܬ̈ܐ، ܘܩܕ ܐܗܐ ܚܝܠ ܓܘܓܐ. ܐܝܬ ܪܒܐ ܐܢܫ̈ܐ ܗܕܝܐ ܕܝܠܗ ܒܫܡܥܐ ܘܦܪܝܫܐܝܬ ܓܘ ܕܐܝܐ ܐܗܘܠ ܕܝܘܚ ܥܒܪܐ ܓܘܗ ܒܬ ܣܙܓܪܝ. ܡܢ ܓܒ ܗܡܫܐ ܕܗܘܚ ܣܝܥܬܐ ܕܥܘܕܪܢܐ ܕܝܢ، ܛܘܒܬܢܘܬܐ، ܗܡܫܐ ܕܘܢܐ ܒܛܠܒܐ، ܕܘܢܐ ܦܪܦܘܠܐ ܒܕ ܐܢܫ̈ܐ ܩܕ ܕܒܚܝ. ܐܝܐ ܐܘܪܚܐ ܒܬ ܗܘܝܐ ܗܡܫܐ ܗܣܢܝ ܩܐ ܟܠܢ. ܗܐ، ܘܐܢܝ ܙܘܙ̈ܐ ܡܨܝ ܥܒܕܝ ܒܝܗ ܪܒܐ ܡܢܕܝܢ̈ܐ. ܒܝܕܥܝܐ ܝܘܬ، ܡܪܝܡ، ܚܬܝ، ܚܕ ܡܢܕܝ ܒܥܝܢ ܐܡܪܢܟܝ. ܐܚܢܝ ܐܗܐ ܐܘܡܬܐ ܩܕ ܟܠܝܐ ܠܐܩܠܗ، ܩܕ ܐܚܪܢܐ ܗܘܝ ܠܢ ܩܠܐ، ܙܐ ܐܘܦ ܓܘ Congress ܩܕ ܗܘܝ ܠܟܝ ܩܠܐ، ܒܥܝܐ ܠܟܝ ܐܢܫ̈ܐ ܘܚܕ ܐܘܡܬܐ ܕܐܝܬ ܠܗ influence. ܝܥܢܝ influence ܕܐܟܝ؟ ܒbusinessmen people ܕܓܢܗ، ܒܐܢܫ̈ܐ ܛܠܢ sport، ܐܢܫ̈ܐ ܝܕܝܥ̈ܐ ܓܘ ܕܘܢܝܐ، ܡܨܝ ܝܘܩܪܐ ܡܬܝ ܠCongress، ܡܨܝ ܦܪܬܠܝ ܠܗܘܢ ܢܬܝܬ̈ܐ ܕܚܕ congressman، ܐܡܪܝ ܐܢܬ ܡܘܕܝ ܥܒܕܐ ܩܬܢ؟ ܣܒܒ ܐܕܝܘܡ ܐܢ ܗܘܚ ܗܘܐ ܕܘܠܬܡܢܕ̈ܐ ܙܘܙܢܐܝܬ، ܘܐܢܐ ܒܥܝܢ ܡܢܕܪܫ ܐܡܪܢ ܩܬܘܟܘܢ، ܐܗܐ ܐܘܡܬܐ ܠܐ ܡܨܝܐ ܟܠܝܐ ܠܐܩܠܗ ܘܡܛܝܐ ܠܚܩܘܝܬܗ ܐܢ ܠܐ ܗܘܚ financially ܙܘܙܢܐܝܬ ܟܠܝܐ ܠܐܩܠܢ. ܒܣ ܓܘܚ ܡܢ ܕܘܢܝܐ، ܗܘ ܒܢܟܐ ܒܘܫ ܚܝܠܢܐ ܓܘ ܕܐܗܐ ܕܘܢܝܐ ܩܐ ܐܬܘܪ̈ܝܐ، ܝܢܐ ܐܬܘܪ̈ܝܐ ܕܓܢܗ. ܐܚܢܝ ܒܓܢܢ ܡܨܚ ܗܘܚ ܒܢܟܐ ܩܐ ܓܢܢ. ܐܢܐ ܗܝ ܥܕܢܐ ܕܡܕܪܫܬܐ ܡܘܬܒܐ ܠܝ ܠܐܟܐ، ܚܕܟܡܐ ܐܢܫ̈ܐ ܐܡܝܪܗܘܢ ܩܬܝ، ܟܣܝ ܝܥܢܝ 30 ܫܢ̈ܐ ܐܚܢܝ ܦܠܚܚ ܠܐ ܝܘܚ ܡܨܝܐ ܡܕܪܫܬܐ ܡܬܚ. ܐܬܝ ܕܐܟܝ ܡܨܬ ܐܝܐ ܡܕܪܫܬܐ ܡܬܬ؟ ܠܐ، ܠܐ ܡܨܬ. ܚܕܟܡܐ ܦܠܝܛ ܠܗܘܢ ܡܢ ܕܗܝ ܣܝܥܬܐ ܣܒܒ ܠܐ ܝܗܘܘ ܗܡܘܢܐ ܡܨܢ. ܐܢܐ ܡܕܪܫܬܐ ܫܘܪܝܐ ܠܝ ܒ80 ܝܠ̈ܐ ܙܥܘܪ̈ܐ. ܐܕܝܘܡ ܐܝܬܠܢ 1500 ܐܣܟܘܠܝ̈ܐ ܒܩܪܝܐ ܝܢܐ ܓܘܗ. ܘܦܠܝܛ ܠܗܘܢ ܡܢܗ ܐܣܟܘܠܝ̈ܐ ܕܗܘܐ ܠܗܘܢ ܐܢ ܩܕܡܝ̈ܐ ܓܘ New South Wales. ܐܘܡܬܐ ܗܘܝ ܠܗ ܒܝܬܐ ܕܣܒ̈ܐ؟ ܩܡܘ ܠܐ ܡܨܝܐ ܐܘܡܬܐ ܗܘܝ ܠܗ colleges؟ ܠܐ ܡܨܝܐ ܐܘܡܬܐ ܗܘܝ ܠܗ ܓܘ ܐܢܝ ܦܠܫ̈ܐ ܕܐܕܝܘܡ ܕܐܝܬ ܗܘܐ ܠܢ ܓܘ ܥܝܪܩ ܕܝܢܐ ܡܣܟܢ̈ܐ ܦܪܦܘܠܐ، ܕܫܕܪܘܢ ܐܢ 1000 ܕܘܠܪ̈ܐ ܘ2000 ܕܘܠܪ̈ܐ ܦܝܫܐ ܡܬܠ. ܩܡܘ ܠܐ ܡܨܝܐ ܗܘܐ ܐܘܡܬܐ ܕܟܒܢܐ ܗܘܐ ܠܗܘܢ، ܡܠܒܫܐ ܗܘܐ ܠܗܘܢ ܘܥܒܕܐ ܗܘܐ ܠܗܘܢ ܚܝܠܢ̈ܐ؟ ܠܝܬܠܢ، ܠܐ ܝܘܚ ܡܨܝܐ. ܠܝܬܠܢ. ܐܢ ܗܘܚ ܪܙܢܝܐ ܕܘܣܝܬ، ܐܢܐ ܣܙܓܘܪܝܢ ܡܢܘܟ ܪܒܐ ܡܨܚ ܗܘܐ. ܠܐ ܝܘܚ ܪܙܢܝܐ، ܒܫܡܢ ܐܡܪܢ، ܕܫܡܢ̈ܐ ܕܓܢܢ ܝܘܚ. ܐܚܢܝ ܝܘܚ ܕܫܡܢ̈ܐ ܕܓܢܢ. ܘܓܪܡ ܝܕܥܬ ܡܘ ܟܬܒ ܠܗ، ܘܓܪܡ ܐܡܪܐ ܝܠܗ، ܗܘ ܕܐܡܪܝ ܗܘܐ ܠܗ جاسوس ܕܐܢܓܠܣܢܝ̈ܐ. ܡܘܕܝ ܗܘܐ، ܐܝܢܐ ܚܕܐ ܗܡܙܡܬܐ ܪܒܐ ܗܘܢܢܬܐ ܐܡܝܪܗ. ܐܡܝܪܗ، ܕܫܡܢ ܩܕܡܝܐ ܕܐܬܘܪ̈ܝܐ ܝܠܗ ܓܢܝܗܝ. ܝܢܐ ܓܢܝܗܝ. ܠܐ ܢܘܟܪܝܐ، ܐܡܝܪܗ ܓܢܐ ܕܓܢܝܗܝ. ܐܚܢܢ ܟܐ ܦܠܝܚ ܠܐܘܕܠܐ، ܐܚܢܢ ܟܐ ܕܪܫܚ ܡܢ ܐܘܕܠܐ، ܐܚܢܢ ܟܐ ܥܒܕܚ ܓܡܥܝܬ̈ܐ ܘܦܠܛܚ ܟܝܪ̈ܐ. ܟܠܗ ܓܡܥܝܬ̈ܢ ܟܐ ܦܠܛܚ ܟܝܪ̈ܐ ܦܠܝܫ̈ܐ. ܓܒܢ ܫܘܬܐܣܢ ܒܓܡܥܝܐ ܝܢܐ، ܠܐ ܝܢܐ ܡܨܝܐ ܚܝܕܝ، ܥܕܬܬܢ ܒܓܡܥܝܐ ܝܢܐ، ܠܐ ܝܢܐ ܡܨܝܐ ܚܝܕܝ، ܣܒܒ ܚܕܟܡܐ ܡܚܠܝܬܐ ܒܥܝܢ ܐܡܪܢ ܥܡ ܐܝܩܪܝ، ܣܒܒ ܟܠ ܚܕ ܒܙܕܥܐ ܝܠܗ ܠܕܗܘ ܟܘܪܣܝ ܕܝܠܗ ܝܬܝܒܐ ܥܠܘܗ، ܠܐ ܒܥܝ ܟܘܪܣܝ ܦܐܫ ܫܩܝܠܐ ܡܢܗ. ܐܝܢܐ ܐܗܐ ܐܕܝܘܡ ܠܚܕ ܓܒܐ. ܒܥܝܢ ܛܠܒܢ ܡܢ ܒܢܝ̈ ܐܘܡܬܢ، ܡܢ ܟܠܗ ܒܢܝ̈ ܐܘܡܬܢ، ܫܒܩܝ ܠܗ ܗܕܝܐ ܡܘܕܝ ܥܕܬܐ، ܡܘܕܝ ܫܒܛܐ، ܡܘܕܝ ܓܒܐ. 300 ܒܕܪܝܐ ܝܠܗ ܩܠܐ ܒܝܘܟܘܢ. ܓܘ 300 ܐܝܬܢ ܛܝܪ̈ܝܐ. ܐܝܢܐ ܚܙܝܡܘܢ، ܐܢܝ ܝܢܐ ܐܬܘܪ̈ܝܐ ܡܢ ܩܕܡ ܕܗܘܝ ܛܝܪ̈ܝܐ. ܓܪܓ ܐܗܐ ܒܥܝܢ ܐܘܡܬܐ ܐܚܪܢܐ ܫܪܝܐ ܬܚܡܘܢܐ ܗܕܟܐ. ܐܚܢܝ ܝܘܚ ܐܬܘܪ̈ܝܐ ܡܢ ܩܕܡ ܕܗܘܚ ܡܢ ܦܠܢ ܫܒܛܐ ܘܡܢ ܦܠܢ ܫܒܛܐ. ܐܚܢܝ ܝܘܚ ܐܬܘܪ̈ܝܐ ܡܢ ܩܕܡ ܕܗܘܚ ܗܕܡ̈ܐ ܕܥܕܬܐ ܕܡܕܢܚܐ، ܣܘܪܓܕܐ ܥܬܝܩܐ ܝܢ ܚܕܬܐ ܝܢ ܟܠܕܝ̈ܐ ܝܢ ܡܢܝ ܕܝܘܚ. ܐܚܢܝ ܝܘܚ ܐܬܘܪ̈ܝܐ ܩܕܡܝܬܐ. ܚܘܫ ܐܗܐ ܐܬܘܪܝܘܬܐ ܓܡܥܐ ܠܢ ܠܐܘܕܠܐ، ܚܝܠܢܐ ܠܢ. ܐܕܝܘܡ ܒܛܠܒܢ ܦܪܦܘܠܢ ܡܢ ܟܠ ܚܕ ܢܩܒܐ، ܡܢ ܟܠ ܚܕ ܝܡܐ، ܡܢ ܟܠ ܚܕ ܣܒܐ، ܡܢ ܟܠ ܚܕ ܓܘܢܩܐ، ܡܢ ܟܠ ܚܕ ܐܢܫܐ ܕܝܠܗ ܦܠܚܐ، ܐܗܐ ܝܪܚܐ ܟܠܗ، ܚܕ ܣܗܡܐ ܡܢ salary ܕܝܗ ܚܡܝ ܠܗ ܩܐ ܕܐܢܝ ܐܢܫ̈ܐ ܓܘ ܡܬܘܬ̈ܐ ܕܐܝܬܠܢ 38 ܡܬܘܬ̈ܐ. ܡܣܟܢ̈ܐ ܐܢܫ̈ܐ ܕܬܠ ܗܘܪܡܙ، 14 ܓܢܬ̈ܐ ܚܕ ܓܗܐ ܝܗܒܠ ܠܗܘܢ ܣܗܕ̈ܐ، ܒܝܕܥܝܐ ܬܠ ܪܘܡܢ ܕܡܪܝ ܒܘܫܢܝܐ ܕܐܡܪܚ ܠܗ ܘܐܝܠ، ܟܠܗ ܝܠܕ̈ܐ ܒܢܬ̈ܐ ܕܘܢܐ ܕܘܒܠܐ. ܗܕܝܐ ܥܕܢܐ ܝܠܗ ܩܕ ܐܚܢܢ ܟܠܚ ܘܗܝܪܚ ܘܣܢܕܚ ܘܗܘܚ ܡܓܕ. ܗܕܝܐ ܐܚܪܢܐ ܐܬܘܪܝܘܬܢ ܦܝܫܐ ܡܘܚܙܝܬܐ ܡܪܝܐ. ܪܒܐ ܕܘܙ، ܪܒܐ ܕܘܙ. ܠܐ ܝܠܗ؟ ܪܒܐ ܕܘܙ. ܐܢܝ ܕܝܗܘܝ ܝܬܝܒܐ ܠFacebook ܘܠmicrophone ܘܚܝܐ ܐܬܘܪ ܘܐܬܘܪ ܓܢܒܪܬܐ ܘܐܬܘܪ ܒܬ ܩܝܡܐ، ܬܝܡܘܢ، ܬܝܡܘܢ، ܝܠܐ ܗܕܝܐ ܬܝܡܘܢ. ܚܙܚ ܕܐܟܝ ܐܝܐ ܐܬܘܪ ܒܬ ܡܩܡܚ ܠܗ. ܐܬܘܪ ܒܬ ܡܩܡܚ ܠܗ ܗܝ ܥܕܢܐ ܕܢܛܪܚ ܠܗ ܐܝܩܪܐ ܕܟܠ ܚܕ ܐܬܘܪܝܐ ܓܘ ܡܢ 300 ܗܠ ܕܗܝ ܡܬܐ ܙܥܘܪܬܐ ܕܓܘ ܚܒܘܪ. ܐܢܝ ܕܝܢܐ ܓܘ ܐܪܒܝܠ، ܐܢܝ ܕܝܢܐ ܓܘ ܕܗܘܟ، ܐܢܝ ܕܝܢܐ ܓܘ ܒܓܕܕ، ܐܢܝ ܕܝܢܐ ܓܘ ܐܝܪܢ، ܐܢܝ ܕܝܢܐ ܓܘ ܠܒܢܢ. ܗܝ ܥܕܢܐ ܕܢܛܪܚ ܐܝܩܪܐ ܕܟܠ ܚܕ ܐܬܘܪܝܐ، ܒܩܘܡܐ ܝܘܚ ܐܘܡܬܐ ܐܬܘܪܝܬܐ. ܘܕܐܟܝ ܢܛܪܬ ܠܗ ܐܝܩܪܐ ܕܐܢܝ ܐܢܫ̈ܐ؟ ܩܕ 200 ܓܢܬ̈ܐ ܡܢ أردن ܒܩܪܝܐ ܝܢܐ، ܐܡܪܐ ܝܢܐ ܩܬܝ ܟܣܝ، سيدنا، ܐܢܐ ܝܕܥܢ ܕܘܬ ܒܠܝܓܐ ܒܩܨܬ ܕܠܒܢܢ ܘܩܨܬ ܕܣܘܪܝܐ، ܐܚܟܝ ܠܐ ܡܢܫܝ ܠܢ. ܐܘܦ ܐܚܢܢ ܠܐܟܐ ܕܘܚ ܣܢܝܩ̈ܐ. ܗܝܟ ܚܕ ܠܐ ܝܠܗ ܡܛܝܐ ܠܗܘܪܢ. ܕܘܙܘܬܐ. ܠܐܟܐ. ܛܘܒܬܢܘܬܐ. ܩܪܝ ܠܝ ܐܢܕܝ ܕܪܡܘ، ܐܡܝܪܗ ܩܬܝ ܟܣܝ، ܐܢ ܚܙܝܬ ܠܗܘܢ ܗܠܐ ܕܡܫܝܚܝ̈ܐ ܐܬܘܪ̈ܝܐ ܘܟܠܕܢܝ̈ܐ ܓܘ ܬܘܪܟܝܐ ܕܝܢܐ ܒܚܝܐ، ܠܒܘܟ ܒܢܦܠ ܡܢ ܚܫܐ ܥܠܝܗܝ، ܒܚܝܐ ܓܘ ܚܕ environment ܕܟܦܢܐ ܕܣܢܝܩܘܬܐ ܓܘ ܬܘܪܟܝܐ. It's time, time. ܐܢܐ ܟܫܚ ܠܝ ܡܢ ܗܡܙܘܡܐ ܒܠܐ ܡܪܝܡ، ܒܠܐ ܟܫܚ ܠܝ ܐܚܪܢܐ ܠܐ ܡܕܥܝܐ. ܐܚܪܢܐ، ܡܘ ܐܡܪܢܘܟ، ܛܘܒܬܢܘܬܐ، ܐܠܗܐ ܝܠܘܟ، ܗܡܢܝ ܕܝܘܬ ܚܕ ܒܒܐ ܪܘܚܢܝܐ ܩܐ ܟܠܢ. ܝܥܢܝ ܟܠܢ ܝܘܚ ܒܢܘܢ̈ܐ ܐܕܝܢ ܬܬܚ ܐܓܘܙ̈ܐ ܣܩܝܕ̈ܐ، ܗܡܫܐ ܐܢܫܐ ܣܢܕ ܠܗ ܓܢܗ، ܠܘ ܪܘܫܐ ܒܘܫ ܐܝܬ ܠܗ ܚܢܢ̈ܐ. ܘܐܢܬ ܡܢ ܡܓܕ، ܝܥܢܝ ܗܘܝܬ ܪܒܐ ܒܣܝܡܐ ܠܐܢܐ ܟܠܝܬܘܟ ܕܝܬ ܟܠܐ ܠܢ ܒܢܘܢ̈ܐ ܕܐܘܡܬܢ. ܐܪܒܥܐ ܝܘܡܢ̈ܐ ܒܚܝܢ ܩܐ ܕܐܢܝ ܐܢܫ̈ܐ. ܗܡܘܢܐ. ܐܢܝ ܐܪܒܥܐ ܝܘܡܢ̈ܐ. ܗܡܘܢܐ. ܗܡܘܢܐ. ܟܠܢ ܗܕܟ ܝܘܚ، ܓܘ ܕܐܗܐ ܐܗܘܠ ܝܘܚ. ܝܥܢܝ ܡܘ ܐܡܪܢܟ، ܐܢܐ ܥܕܢܐ ܒܚܙܝܐ ܝܘܢ ܫܟܠܐ ܕܚܕ ܒܪܬܐ 12 ܫܢ̈ܐ ܢܦܠܬܐ ܒܐܝܕܬ̈ܐ ܕܚܕܟܡܐ ܐܢܫ̈ܐ. ܪܒܐ. ܚܙܝܐ ܠܢ. ܝܥܢܝ ܦܝܫܢ ܐܡܪܢ ܐܝܐ ܗܘܝܐ ܗܘܐ ܒܪܬܝ، ܗܘܝܐ ܗܘܐ ܚܬܝ، ܗܘܝܐ ܗܘܐ ܒܪܬ ܡܡܘܢܝ، ܚܙܢ ܗܘܐ ܠܗ. ܐܢܐ ܕܐܟܝ ܟܠܢ ܘܠܐ ܥܒܕܢ ܚܕ ܡܢܕܝ. ܗܡܢ ܥܠܝ، ܗܡܢ، ܗܡܢ، ܗܡܢ. ܐܢ ܠܐ ܗܘܢ ܗܘܐ ܡܝܛܪܦܘܠܝܛܐ، ܐܢܐ ܩܘܕܡܐ ܝܬܝܒܢ ܗܘܐ طيارة ܘܚܝܫܢ ܗܘܐ ܓܘ ܚܒܘܪ ܘܟܠܝܐ ܦܠܫܐ ܥܡ ܕܐܢܝ ܓܘܢܩ̈ܐ. ܗܡܢܘܢ ܥܠܝ ܒܟܠ ܥܘܡܩܐ ܕܗܝܡܢܘܬܝ ܐܢܐ ܒܐܡܪܐ ܝܘܢ. ܐܝܢܐ ܐܗܐ ܨܠܝܒܐ ܕܝܠܗ ܒܩܕܠܝ، ܘܐܗܐ ܘܓܒܘܬܐ ܕܝܠܗ ܒܩܕܠܝ، ܘܐܗܐ ܡܫܬܐܠܢܘܬܐ ܕܝܠܗ ܒܩܕܠܝ، ܠܐ ܡܨܝܐ، ܡܟܠܘܝܐ ܝܠܗ. ܐܝܢܐ ܐܡܪܢ، ܝܕܥܬ ܡܘ، ܡܨܬ ܐܢܬ ܦܠܫܘܟ ܦܠܫܬ ܠܗ ܒܚܕܐ ܐܘܪܚܐ ܐܚܪܬܐ. ܦܠܫܘܟ ܦܠܫܬ ܠܗ ܐܝܟ ܚܕ ܓܒܪܐ ܒܚܕܐ ܐܘܪܚܐ ܐܚܪܬܐ ܩܐ ܩܘܝܡܐ ܕܐܗܐ ܐܘܡܬܐ ܘܩܘܝܡܐ ܕܐܢܝ ܐܢܫ̈ܐ. Please، ܥܒܘܕܘܢ ܚܕ ܡܢܕܝ ܓܘܢܩܢ ܘܚܡܬܢ. ܕܥܝܡܘܢ ܐܢܐ ܡܘܢ ܐܡܪܐ ܩܬܘܟܘܢ، ܨܪܦܘܢ ܗܡܙܡܢ̈ܐ ܕܝܢ ܐܢܐ ܐܡܪܐ ܩܬܘܟܘܢ، ܘܐܢܢܩܝܬܐ ܝܠܗ ܐܗܐ ܐܘܡܬܐ ܚܕ ܡܚܠܐ ܐܝܩܪܐ ܕܝܗ، ܣܒܒ ܐܕܝܘܡ ܐܚܪܢܐ ܦܝܫܠܢ ܕܘܫܕܫ̈ܐ، ܦܝܫ ܚܙܝ ܐܢ ܐܢܝ ܐܢܫ̈ܢ ܡܚܕܪܝ ܠܗܘܢ ܓܘ ܓܕܢ̈ܐ ܕجبل عزيز، ܓܘ cages ܦܪܙܠܐ. ܐܢ ܐܗܐ ܫܟܠܐ ܦܝܫܠܗ ܚܙܝܐ، ܒܬ ܩܝܬ ܠܐܝܩܪܐ ܕܟܠܗ ܐܘܡܬܢܝ̈ܐ، ܦܘܠܝܛܝܩܝ̈ܐ، ܥܕܬܢܝ̈ܐ، ܒܬ ܥܒܪ ܓܘ ܠܒܝܗܝ ܘܒܬ ܟܠܝ ܩܐ ܕܥܬܝܕ ܕܥܬܝܕ، ܐܗܐ ܫܟܠܐ ܐܚܪܢܐ ܠܐ ܐܙܠ ܡܢ ܓܘ ܬܚܡܢܝܬ̈ܐ. ܠܐ، ܒܬ ܩܝܬ ܠܐܝܩܪܐ ܕܟܠܢ. ܐܗܐ ܫܟܠܐ ܗܝܟ ܠܐ ܡܨܐ ܐܚܪܢܐ ܓܪܕܚ ܠܗ ܡܢ ܓܘ ܬܚܡܢܝܬ̈ܢ. ܐܗܐ ܒܥܝܢ ܐܡܪܢ. ܘܒܫܡܢ ܪܒܐ ܗܘܡܙܡ ܠܝ، ܘܒܫܡܢ ܪܒܐ ܫܩܠ ܠܝ ܡܢ ܥܕܢܘܟܘܢ. ܠܐ، ܠܐ. ܘܒܠܟܐ ܗܕ ܫܡܥܢ̈ܐ ܙܐ ܡܘܣܩܕܐ ܠܝ ܒܗܡܙܡܝܬ̈ܐ. ܠܐ، ܠܐ، ܟܠܢ ܓܘ ܕܐܝܐ ܐܗܘܠ ܝܘܚ ܩܕ ܐܘ ܕܟܪܒ ܠܗ، ܐܘ ܕܒܟܝ ܠܗ، ܐܘ ܕܦܫܡ ܠܗ، ܒܛܠܒܢ ܪܒܐ ܡܚܠܝܬܐ ܡܢܗ. ܘܨܠܚ ܨܠܘܬܐ ܐܗܐ ܚܕܒܫܒܐ ܕܝܠܗ ܒܐܬܝܐ ܓܘ ܥܘܡܪܐ ܕܪܒܢ ܗܘܪܡܙܕ، ܡܩܪܘܒܐ ܝܘܚ ܩܘܪܒܢܐ ܥܠ ܪܘܚܐ ܕܐܢܝ ܣܗܕ̈ܐ ܟܠܗ ܕܦܝܫ ܠܗܘܢ ܩܛܝܠܐ ܓܘ ܚܒܘܪ، ܘܥܠ ܗܝܒܝ ܕܫܪܝܬܐ ܕܝܣܘܪܐ ܕܐܢܝ ܐܢܫ̈ܐ ܕܦܝܫܐ ܝܢܐ ܐܣܝܪ̈ܐ، ܐܢܝ ܝܡܬ̈ܢ ܘܒܟܬܬ̈ܢ. ܘܩܐ ܕܥܬܝܕ ܨܠܚ ܨܠܘܬܐ ܩܐ ܕܥܬܝܕ ܕܐܢܝ ܐܢܫ̈ܢ ܕܥܪ ܗܘܐ ܚܕ ܕܥܬܝܕ ܕܫܠܡܐ ܘܫܝܢܐ. ܒܚܝܠܐ ܕܐܠܗܐ. ܐܡܝܢ. ܒܚܝܠܐ ܕܐܠܗܐ. ܛܘܒܬܢܘܬܐ، ܐܝܬ ܠܝ ܚܕ ܒܘܩܪܐ، ܗܠܒܬ ܐܚܢܝ ܡܐܟ ܕܡܘܕܟܪܘܟ ܐܝܐ Facebook ܪܒܐ ܝܠܗ ܝܗܒܐ ܚܒܪ̈ܢܐ ܘܪܒܐ ܝܠܗ ܗܘܐ ܗܡܙܘܡܐ. ܪܒܐ ܐܢܫ̈ܐ ܡܣܟܢ̈ܐ ܗܡܘܢܐ ܝܢܐ ܡܘܕܝ ܝܠܗ ܒܫܡܥܐ ܩܕ ܐܝܬ ܚܕܟܡܐ ܡܢ ܓܘܢܩ̈ܐ ܘܚܕܟܡܐ ܡܢ ܚܡܬ̈ܐ ܦܝܫܐ ܝܠܗ ܪܘܦܐ. ܐܝܬ ܡܘ ܡܢܕܝ ܐܝܬ ܠܘܟܘܢ ܚܒܪܐ؟ ܠܐ، ܠܐ، ܠܐ ܡܫܡܥܝܡܘܢ، ܠܐ ܡܫܡܥܝܡܘܢ ܠFacebook. Facebook ܝܠܗ ܚܕ instrument ܒܕܘܙܘܬܐ، ܝܥܢܝ ܥܡ ܐܝܩܪܝ ܪܒܐ ܚܪܒܐ ܥܒܕܐ ܝܠܗ ܓܘ society. ܝܥܢܝ ܚܕ ܐܢܫܐ ܚܕ ܫܟܠܐ ܡܨܝܐ ܝܠܗ ܓܪܫ ܠܗ ܚܕ ܕܘܟܬܐ ܫܚܠܦ ܠܗ، ܫܕܘܪܐ ܝܠܗ ܐܝܟ ܢܘܪܐ ܒܠܘܚܐ ܝܠܗ ܓܘ ܟܠܗ ܕܘܢܝܐ. ܒܥܝܢ ܐܡܪܢ، ܠܐ ܡܫܡܥܝܬܘܢ ܡܘܕܝ ܝܢܐ ܒܐܡܪܐ Facebook. ܣܦܘܪܘܢ ܚܒܪ̈ܢܐ، ܥܕܬܐ ܒܬ ܡܕܥܝܐ ܠܘܟܘܢ، ܚܕ ܩܘܡܬܐ ܗܘܐ ܠܗ ܒܬ ܡܕܥܢܘܟܘܢ، ܓܠܕܐ ܠܦܪܣܩܠܐ ܒܡܕܥܚ ܠܘܟܘܢ. ܐܢܐ ܠܝܬ ܚܕ ܝܘܡܐ ܕܠܐ ܝܘܢ ܗܡܙܘܡܐ ܡܢ ܚܣܝܘܬܗ ܡܪܝ ܐܦܪܝܡ، ܠܐ ܝܘܢ ܗܡܙܘܡܐ ܡܢ ܝܠܢ ܓܘ ܕܗܘܟ، ܐܝܬܠܢ ܝܠ̈ܐ ܓܘ ܚܝܫܐ ܝܢܐ ܗܠ حدود ܕܩܡܫܠܝ، ܟܐ ܫܩܠܝ ܝܗܒܝ ܡܢ ܠܝܬ ܚܕ ܝܘܡܐ، ܟܠ ܚܕ ܪܦܦܐ ܒܩܪܝܚ ܩܐ ܚܣܟܐ، ܩܪܝܚ ܩܐ ܬܠ ܬܡܪ، ܩܪܝܚ ܐܘܦ ܩܐ ܬܠܫܡܝܪܢ، ܐܝܐ ܕܝܢܐ ܐܢܫ̈ܐ ܓܘܗ. ܓܘܘܒܢ ܝܢܐ، ܐܢܝ داعش ܝܠܗ ܓܘܘܒܢ. ܫܩܝܠܐ ܬܠܦܘܢ ܗܘ ܝܠܗ ܓܘܘܒܢ. ܐܚܪܢܐ ܟܠܗ ܬܠܝܦܘܢ̈ܐ ܫܩܝܠܐ ܝܠܗ ܡܢܗ ܐܝܟ ܕܫܡܥ ܠܢ. ܝܥܢܝ، ܒܥܝܢ ܐܡܪܢ ܠܐ ܗܡܢܝܬܘܢ ܦܝܫ ܠܗܘܢ ܩܛܝܠܐ، ܦܝܫ ܠܗܘܢ ܡܘܩܕܐ، ܠܐ ܡܕܥ، ܗܠ ܗܕܝܐ ܐܗܐ ܝܠܗ ܚܒܪܐ. ܠܝܬܢ ܚܒܪ̈ܐ ܡܚܕܝܢ̈ܐ ܘܠܝܬܢ ܚܒܪ̈ܐ ܚܫܢ̈ܐ. ܐܗܐ ܝܠܗ ܐܗܘܠ. ܚܕ ܒܘܩܪܐ ܡܕܥܚ ܠܘܟܘܢ. ܚܕ ܒܘܩܪܐ ܐܚܪܢܐ، ܗܠܒܬ ܒܩܘܪܐ ܝܘܚ ܚܕܟܡܐ ܡܢ ܫܡܢ̈ܐ، ܡܪܐ ܐܢ ܡܨܝܬܘܢ ܒܩܪܝܬܘܢ، ܕܐܟܝ ܝܠܗ ܡܨܝܐ ܡܛܝ ܠܓܢܕܓ̈ܐ ܕܐܢܝ ܣܗܕ̈ܐ، ܝܥܢܝ ܟܠܗ ܦܝܫܐ ܝܠܗ ܫܩܝܠܐ ܘܥܒܝܕܐ ܝܠܗ ܬܫܡܫܬܐ ܝܢ ܠܐ؟ ܠܐ، ܠܝܬܠܢ، ܠܘܒܠܐ ܝܢܐ. ܐܚܟܝ ܐܘܐ ܝܠܐ ܡܝܠܕ ܬܡܐ ܩܛܝܠܐ ܗܘܐ، ܘܚܕܟܡܐ، ܐܝܢܐ ܚܕܟܡܐ ܐܚܪܢܐ ܓܢܝܒܐ ܝܢܐ، ܠܘܒܠܐ. So، ܐܚܢܝ، ܐܗܐ ܡܣܠ ܕܩܛܠܐ ܕܐܢܝ ܗܘܝܐ ܝܢܐ ܩܐ ܕܐܢܝ ܕܝܗܘܐ ܫܩܝܠܐ سلاح، ܦܠܫܐ. ܐܢ ܬܪܝ ܒܢܬ̈ܐ ܗܘܝܐ ܝܢܐ. ܗܠܒܬ، ܗܡܙܡܬܐ ܝܠܗ ܩܕ ܡܚܝܐ ܝܗܘܐ ܪܫܝܗܝ، ܝܥܢܝ ܥܒܝܕܐ ܝܗܘܐ ܦܪܝܡܐ ܪܫܝܗܝ. ܚܕܟܡܐ ܐܡܪܐ ܝܢܐ ܩܕ ܥܒܝܕܐ ܠܗܘܢ إعدام، ܝܥܢܝ ܒ machine gun ܩܛܝܠܐ ܠܗܘܢ. ܐܝܢܐ ܐܢܝ ܟܠܗ ܗܡܙܡܝܬ̈ܐ ܝܢܐ، ܐܝܢܐ ܗܘ ܚܒܪܐ ܨܦܝܐ ܝܠܗ ܩܕ ܐܢܝ ܚܝܫܐ ܝܢܐ. ܠܝܬܠܢ ܚܒܪܐ ܡܢܗ ܘܒܫܡܥܐ ܝܘܚ ܩܕ ܦܝܫܐ ܝܢܐ ܩܛܝܠܐ. ܣܒܒ ܠܐ ܐܚܟܝ ܩܐ ܩܘܪܕܝܐ، ܠܐ ܐܚܟܝ ܩܬܢ، ܐܝܢܐ ܐܘܦ ܐܢ ܩܘܪܕܝܐ، ܩܐ ܛܘܦܣܐ ܩܐ ܩܘܪܕܝܐ ܡܘ ܝܢܐ ܥܒܝܕܐ، ܡܘܬܒܐ ܝܢܐ ܓܘ ܩܦܣܐ ܕܦܪܙܠܐ ܘܡܘܚܕܪܐ ܓܘ ܓܕܢ̈ܐ. ܐܡܝܪܐ ܝܢܐ ܘܡܠܒܫܐ ܝܢܐ ܟܠܗ ܣܘܕܪܐ orange. ܐܡܝܪܐ ܝܢܐ ܐܢܝ ܝܢܐ ܦܠܫ̈ܐ ܕܩܘܪܕܝܐ. ܗܠܐ ܗܘ ܫܟܠܐ ܠܐ ܚܙܝܘ ܩܐ ܕܐܢܝ ܝܠ̈ܐ ܕܝܢ، ܐܝܢܐ ܟܝܢܝܬܐ ܝܠܗ ܘܣܦܝܪܬܐ ܝܠܗ ܩܕ ܐܡܪܐ ܝܢܐ report ܒܐܬܝܐ ܝܠܗ ܡܢ ܚܣܟܐ ܘܡܢ ܝܠ̈ܐ ܕܝܢ، ܦܠܫ̈ܐ ܕܝܢ، ܐܡܪܐ ܝܢܐ ܩܕ ܗܠ ܗܕܝܐ 14 ܓܢܬ̈ܐ ܦܝܫܐ ܝܢܐ ܩܛܝܠܐ. ܬܪܝ ܒܢܬ̈ܐ ܝܢܐ ܡܢܗ. ܬܡܠ ܐܝ ܬܫܡܫܬܐ ܕܥܒܝܕܐ ܗܘܐ ܩܐ ܕܐܘܐ ܝܠܐ ܡܝܠܕ، ܠܐ ܡܕܥܝ ܚܙܐ ܠܘܟܘܢ ܫܟܠܐ، ܚܙܐ ܠܢ، ܗܐ. ܡܘܬܒܐ ܗܘܐ ܘܗܡܙܡܝܬ̈ܐ ܗܘܝܐ ܝܢܐ ܘܪܒܐ ܘܐܢܫ̈ܐ ܟܪܝܒܐ ܘܐܢܫ̈ܐ ܐܝܐ، ܐܝܢܐ ܒܥܝܢ ܐܡܪܢ ܩܕ ܐܢܫ̈ܢ ܗܠܐ ܠܒܢܐ ܝܢܐ ܒܕܘܙܘܬܐ. ܝܥܢܝ ܐܢܐ ܐܝܬܠܝ ܐܝܩܪܐ ܩܐ ܕܐܢܝ ܐܢܫ̈ܢ ܕܚܒܘܪ، ܩܕ ܡܓܕ، ܡܓܕ ܓܘܪܐ ܝܢܐ ܩܕ ܓܘ ܕܐܗܐ ܐܗܘܠ ܟܠܗ، ܐܝܢܐ ܗܠܐ ܠܒܝܗܝ ܓܘܪܐ ܝܠܗ ܘܠܒܝܗܝ ܚܝܠܢܐ ܝܠܗ ܘجرأة ܕܝܗ ܠܐ ܝܠܗ ܫܡܝܛܬܐ. ܗܐ، ممكن ܐܝܟ ܕܐܡܝܪܝ ܡܨܝ ܡܩܕܝ ܠܗܘܢ ܡܬܘܬ̈ܐ، ܐܝܢܐ ܡܬܐ ܡܨܚ ܒܢܚ ܠܗ، ܒܬܪܝ ܝܘܡܢ̈ܐ ܡܬܐ ܒܬ ܒܢܚ ܠܗ. ܩܘܕܡܐ ܦܠܛܚ ܓܘ ܟܠܗ ܕܘܢܝܐ ܒܛܠܒܚ ܗܝܪ̈ܝܬܐ، ܡܬܘܬ̈ܐ ܡܨܚ ܒܢܚ ܠܗܘܢ. ܠܐ، ܐܝܢܐ ܐܚܢܝ ܒܥܝܚ ܒܪܢܫܐ ܢܛܪܚ ܠܗ ܐܕܝܘܡ ܩܕ ܠܐ ܐܙܠ ܓܘ ܦܐܫ ܩܛܝܠܐ. ܪܒܐ ܕܘܙ، ܪܒܐ ܕܘܙ. ܛܘܒܬܢܘܬܐ ܡܪܝ ܡܝܠܝܣ، ܗܠܒܬ ܐܢܐ ܗܕܝܪܬܐ ܝܘܢ ܓܘ ܕܗܝ ܓܡܥܝܬܐ ܕܐܪܒܥܒܫܒܐ ܒܬ ܕܥܒܪ، ܕܩܪܝܐ ܝܬ ܗܘܐ ܓܘ ܐܘܢܐ ܕܩܢܛܪܘܢ ܫܘܬܦܝܐ ܐܬܘܪܝܐ ܘܛܠܒ ܠܘܟ ܗܝܪܬܐ ܙܘܙܢܝܬܐ ܩܐ ܣܢܝܩܘܝܬ̈ܐ ܕܒܢܝ̈ ܐܘܡܬܢ ܗܙܪܢ ܕܐܝܬ ܠܗܘܢ ܓܘ ܩܡܝܫܠܝ ܘܣܟܐ، ܘܒܬ ܐܡܪܢ ܗܘܝ ܒܣܝܡܐ ܪܒܐ ܐܠܦܐ ܓܗ̈ܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܘܐܘܡܬܐ ܓܘ ܣܝܕܢܝ ܕܠܐ ܡܚܦܠܬܐ ܕܒܚ ܠܗܘܢ ܐܝܟ ܗܡܫܐ ܕܟܐ ܦܝܫܐ ܛܠܝܒܬܐ ܡܢܝܗܝ. ܛܘܒܬܢܘܬܐ ܕܡܪܝ ܡܝܠܝܣ، ܗܠܒܬ ܒܝܕܥܝܐ ܝܘܚ ܣܢܝܩܘܬܐ ܪܒܐ ܝܠܗ، ܗܝܪ̈ܝܬܐ ܪܒܐ ܐܢܢܩܝܐ ܝܢܐ ܩܕ ܐܙܠܝ ܩܐ ܣܟܐ ܘܩܐ ܩܡܝܫܠܝ. ܡܨܚ ܛܠܒܚ ܡܢ ܐܢܫ̈ܐ ܗܕܝܐ ܠܦܪܣܩܠܐ ܩܕ ܝܘܡܐ ܕܚܕܒܫܒܐ ܚܕ ܕܒܚܬܐ ܝܗܒܝ ܠܗ ܩܐ ܐܣܝܪ̈ܐ ܩܕ ܡܨܚ ܡܡܛܝܚ ܙܘܙ̈ܐ ܒܘܫ ܙܘܕܐ ܩܕ ܩܐ ܗܝܪܬܐ ܕܒܢܘܢ̈ܐ ܕܐܘܡܬܢ ܕܝܢܐ ܓܘ ܩܡܝܫܠܝ ܘܣܟܐ. ܓܪܓ، ܐܚܢܝ ܠܐ ܝܘܚ ܟܠܝܐ ܡܢ ܡܩܡܬܐ ܕܙܘܙ̈ܐ. ܐܗܐ ܝܠܗ ongoing operation، ܝܥܢܝ ܠܐ ܒܥܝܢ ܚܫܒܝ ܐܢܫ̈ܐ ܩܕ ܗܘ ܝܘܡܐ ܓܡܥ ܠܢ، ܗܘ ܝܘܡܐ ܒܠܝܠܐ ܐܢܐ ܡܛܐ ܠܝ ܠܒܝܬܐ، ܝܠ̈ܐ ܩܡ ܩܪܝ ܠܝ، غسان ܩܡ ܩܪܝ ܠܝ، ܐܡܝܪܗ ܐܚܢܢ ܓܡܥ ܠܢ 18000 ܘܚܕܟܡܐ، ܐܣܝܪ̈ܐ ܝܠ̈ܐ ܩܪܝ ܠܗܘܢ ܐܡܝܪܗܘܢ ܡܘܩܡ ܠܢ 42000. ܩܕܡܬܐ ܩܡ ܠܢ ܐܡܝܪܗܘܢ ܡܛܐ ܠܗܘܢ ܚܡܫܝ ܘܚܕܟܡܐ ܐܠܦ̈ܐ. ܗܘܝ ܒܥܝܢ ܕܠܐ ܡܢܫܝܢ ܐܝܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܡܕܟܪܢ ܗܘܐ ܠܗ، ܗܘܝܬ ܒܣܝܡܬܐ ܢܝܢܐ ܩܡ ܡܕܟܪܬ ܠܝ. ܝܠ̈ܐ ܕ Assyrian Relief Foundation، ܡܝܩܪܐ ܝܘܣܦ ܝܘܣܦ، ܬܡܠ ܩܡ ܩܪܝ ܠܝ، ܐܡܝܪܗ ܐܚܢܝ ܐܝܬܠܢ ܚܕܟܡܐ ܙܘܙ̈ܐ ܓܡܝܥܐ ܓܘ ARF ܝܢܐ ܒܩܪܝܘܗ. ܕܐܟܝ ܡܘ ܡܨܚ ܝܗܒܚ ܠܗܘܢ ܩܐ ܐܣܝܪ̈ܐ. ܐܡܝܪܝ ܗܡ ܪܒܐ ܒܚܕܚ ܐܢ ܗܘ ܫܘܠܐ ܥܒܕܝܬܘܢ. ܐܕܝܘܡ ܐܡܝܪܗܘܢ ܐܝܬܠܗܘܢ ܒܝܠ 16 ܠ17 ܐܠܦ̈ܐ ܕܘܠܪ̈ܐ، ܡܝܩܪܐ ܝܘܣܦ، ܣܗܕܐ ܝܘܣܦ ܡܢ Assyrian Relief Fund، ܒܬ ܡܝܬܝ ܗܘܐ check ܒܬ ܝܗܒܠ ܗܘܐ ܩܐ ܐܣܝܪ̈ܐ. ܝܥܢܝ ܐܕܝܘܡ ܗܠ ܕܐܗܐ دقيقة، ܡܨܢ ܐܡܪܢ ܗܠܒܬ ܐܣܝܪܘ ܐܝܬ ܗܘܐ ܠܗ 35 ܐܠܦ̈ܐ ܕܘܠܪ̈ܐ ܓܘ ܚܘܫܒܘܢܝܘܗ. ܡܨܢ ܐܡܪܢ ܗܠ ܕܐܗܐ دقيقة ܒܠܟܐ 125 ܐܠܦ̈ܐ ܕܘܠܪ̈ܐ. ܐܢܝ ܚܫܒܘܢܝܢ ܗܠܐ ܠܝܬ ܗܘܐ، ܐܢܝ 17 ܐܠܦ̈ܐ ܠܐ ܝܗܘܐ ܡܛܝܐ. ܐܝܢܐ ܐܢܐ ܗܡܘܢܐ ܝܘܢ ܩܕ ܐܢܝ ܙܘܙ̈ܐ ܡܢ ܕܐܗܐ ܬܦܩܬܝ ܗܕܝܐ ܥܠ ܦܪܣܩܠܐ ܕܝܘܟܘܢ، ܘܐܢ ܐܢܫ̈ܐ ܕܝܢܐ ܒܫܡܥܐ، ܘܝܘܡܐ ܕܚܕܒܫܒܐ ܕܝܠܗ ܒܐܬܝܐ، ܟܠܗ ܡܫܚܕܬܐ ܕܥܕܬܐ، ܙܘܙ̈ܐ ܕܐܢܫ̈ܐ ܕܪܝ ܠܗܘܢ ܠܨܠܝܒܐ، ܓܘ ܥܘܡܪܐ ܕܪܒܢ ܗܘܪܡܙܕ، ܓܘ ܥܘܡܪܐ ܕܡܪܬܝ ܡܪܝܡ، ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܓܘ ܥܘܡܪܐ ܕSaint Peter، ܓܘ ܥܘܡܪܐ ܕܡܪܝ ܥܒܕܝܫܘܥ ܕMelbourne، ܓܘ ܥܘܡܪܐ ܕܡܪܬܝ ܡܪܝܡ ܘܡܪܝ ܥܒܕܝܫܘܥ ܓܘ New Zealand، ܟܠܗ ܗܝ ܡܫܚܕܬܐ ܒܬ ܓܡܥܚ ܠܗ، ܒܬ ܝܗܒܚ ܠܗ ܩܐ ܐܣܝܪ̈ܐ. ܐܚܢܝ ܡܫܚܕܬܐ ܕܥܕܬܐ ܒܕܘܙܘܬܐ ܫܒܬܐ ܝܬܝ ܠܢ ܡܨܢ ܐܡܪܢ ܗܠ ܒܠܟܐ 70، 80 ܐܠܦ̈ܐ ܕܘܠܪ̈ܐ. So ܐܢܝ ܟܠܗ ܒܬ ܫܩܠܚ ܠܗܘܢ، ܒܬ ܝܗܒܚ ܠܗܘܢ ܩܐ ܐܣܝܪ̈ܐ، ܩܕ ܦܝܫܝ ܫܘܕܪܐ ܩܐ ܐܢܫ̈ܢ ܬܡܐ. So ܐܝܬ ܠܝ ܗܝܒܝ ܩܕ ܐܢܫ̈ܢ ܠܐ ܟܠܝ ܡܢ ܫܕܪܬܐ ܕܗܝܪ̈ܝܬܐ. ܣܒܒ ܣܢܝܩܐ ܝܘܚ. ܟܠ ܚܕ ܕܘܠܪ ܕܝܗܒܝܬܘܢ ܢܝܢܐ، ܟܠ ܚܕ ܕܘܠܪ ܕܝܗܒܝ ܠܗ ܐܢܫ̈ܐ، ܒܥܝܢ ܐܡܪܢܟܝ ܩܕ ܒܬ ܡܡܛܐ ܚܕ ܨܦܝܘܬܐ ܪܒܐ ܓܘܪܬܐ ܩܐ ܚܕ ܟܠܦܬ ܬܡܐ. ܛܘܒܬܢܘܬܐ ܪܒܐ ܒܚܕܝܐ ܝܘܢ ܗܘܐ. ܐܕܝܘܡ ܓܘ ܥܘܡܪܐ ܕܪܒܢ ܗܘܪܡܙܕ ܝܘܢ ܗܘܐ ܩܕܡܬܐ، ܘܒܚܙܝܐ ܝܘܢ ܗܘܐ ܚܕ ܦܪܨܘܦܐ ܒܐܬܝܐ ܝܗܘܐ ܘܒܝܗܒܐ ܝܗܘܐ ܕܒܚܬܐ. ܕܡܓܕ ܪܒܐ ܝܘܢ ܗܘܐ ܒܚܕܝܐ ܩܕ ܐܕܝܘܡ ܕܒܚܝܬ̈ܐ ܒܐܬܝܐ ܝܗܘܐ. ܙܝܕܝ ܐܢܐ ܗܡܙܘܡܢ ܡܢܟܝ، ܕܘܢ message ܕܩܡ ܐܬܝܐ ܠܝ ܩܕ ܚܕܟܡܐ ܓܘܢܩ̈ܐ ܕܘܢܐ ܡܪܝܘܙܐ ܩܕ blood pressure medications ܡܪܐ ܐܝܬܠܢ، ܒܥܝܚ ܫܕܪܚ ܠܗ ܩܐ ܐܢܫ̈ܢ ܣܒܒ ܒܝܕܥܝܐ ܝܘܚ ܗܕܝܐ ܐܢ ܕܐܝܬܠܗܘܢ sugar ܘܐܢ ܕܐܝܬܠܗܘܢ blood pressure ܘܟܠܝܬ̈ܐ. So ܒܛܠܒܐ ܝܢܐ ܡܢܝ ܩܕ ܩܪܢ ܩܐ ܣܘܪܝܐ ܘܒܩܪܢ ܡܢ ܚܕ ܕܘܟܬܘܪ ܩܕ ܡܘܕܝ type ܒܥܝ، ܣܒܒ ܐܝܬܢ ܚܕ package ܓܘܪܬܐ ܒܥܝ ܫܕܪܝ ܠܗ ܒܚܝܠܐ ܕܐܠܗܐ ܩܐ ܚܒܘܪ. ܒܚܝܠܐ ܕܐܠܗܐ، ܐܗܐ ܪܒܐ ܣܢܝܩܐ ܝܘܚ ܐܠܗ. Yeah, very good. That's very good. Okay, ܐܢܐ ܫܩܠ ܠܝ ܪܒܐ ܡܢ ܥܕܢܘܟܘܢ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܩܐ ܦܪܣܬ ܡܪܝܡ ܘܢܝܢܐ ܘܟܠܗ ܫܡܥܢ̈ܐ ܡܘܚܒ̈ܐ، ܘܗܠܒܬ ܩܘܒܠܛܝܒܘܬܐ ܙܐ ܐܝܬ ܠܝ ܡܢ Culture Club ܕܝܠܗ ܐܗܐ ܦܪܣܬ ܝܗܒܠܬܐ ܩܬܝ ܩܕ ܗܡܙܡܢ ܡܢ ܗܕܡ̈ܐ ܘܡܢ ܟܠܗ ܫܡܥܢ̈ܐ ܡܘܚܒ̈ܐ، ܘܐܠܗܐ ܡܢܬܐ ܡܢܘܟܘܢ ܘܗܝܪܘܟܘܢ ܘܣܢܕ ܠܘܟܘܢ ܘܡܒܣܡܐ ܠܘܟܘܢ. ܐܝܡܢ ܕܒܥܝ ܠܘܟܘܢ ܚܕ ܡܢܕܝ ܕܒܚܫܒܐ ܝܬܘܢ ܐܝܬܠܘܟܘܢ ܚܕ ܒܘܩܪܐ ܘܕܐܢܝ ܐܗܘܠܬ̈ܐ، don't hesitate، ܩܪܝܬܘܢ ܠܝ ܒܚܕܘܬܐ ܒܬ ܐܬܢ ܐܘܦܢ ܗܘܝܐ 5 دقيقة ܩܕ ܝܗܒܢ ܠܘܟܘܢ update ܠܩܨܬ ܕܝܢܐ ܗܘܝܐ. ܗܕܝܐ ܩܡ ܐܬܝ ܠܢ ܡܢܕܪܫ ܚܒܪܐ ܒܥܝܢ ܐܡܪܢ ܩܕ ܐܕܝܘܡ ܩܕܡܬܐ ܗܕܝܐ ܕܘܢܐ ܫܘܪܝ ܠܗܘܢ قصف ܪܒܐ ܚܝܠܢܐ ܥܠ ܓܘ ܬܠ ܬܡܪ ܘܕܘܟܢ̈ܐ ܐܚܪ̈ܢܐ. ܕܘܢܐ ܫܘܪܝܐ ܡܚܝܐ ܡܢܕܪܫ، ܗܐ. ܐܚܟܝ ܒܥܝܢ ܐܝܢܝ ܝܕܥܢܐ ܩܕ ܒܢܘܢ̈ܐ ܕܐܘܡܬܢ ܡܢ ܢܫ̈ܐ، ܡܢ ܝܠ̈ܐ ܙܥܘܪ̈ܐ، ܠܝܬ ܦܝܫܐ ܓܘ ܡܬܘܬ̈ܐ، ܝܥܢܝ ܐܘܦ ܐܢܝ ܕܡܚܝܬܐ ܐܝܢܐ ܠܝܬ ܗܝܟ ܚܕ. ܦܠܝܛܐ ܝܢܐ، ܠܐ، ܠܐ، ܦܠܝܛܐ ܝܢܐ. ܐܝܐ ܬܠ ܬܡܪ ܨܦܝܝ ܝܠܗ، ܐܢܐ ܐܡܪܢ ܡܢܬܐ ܡܢ ܐܠܗܐ ܩܕ ܦܠܝܛ ܠܗܘܢ ܐܢܫ̈ܐ ܕܬܠ ܬܡܪ، ܝܥܢܝ ܚܕ tragedy ܗܕܟ ܓܘܪܬܐ ܒܗܘܝܐ ܗܘܐ، ܗܕܟ ܓܘܪܬܐ ܒܗܘܝܐ ܗܘܐ ܩܕ ܐܢܝ ܐܢܫ̈ܐ ܠܐ ܦܠܛܝ ܗܘܘ. ܐܝܢܐ ܡܢܬܐ ܡܢ ܐܠܗܐ ܕܘܢܐ ܦܠܝܛܐ، ܘܠܝܬܠܢ ܐܢܫ̈ܐ ܓܘ ܡܬܘܬ̈ܐ، ܫܒܘܩ ܡܢ ܕܐܢܝ ܕܝܢܐ ܗܕܝܐ ܕܒܝܩܐ ܓܘ ܐܝܐ. So ܡܢܬܐ ܒܚܝܠܐ ܕܐܠܗܐ ܩܕ ܐܘܦ ܐܢܝ ܕܝܢܐ ܕܒܝܩܐ ܡܛܝ ܡܪܝܡܢܬܐ ܥܠ ܒܬܘܬ̈ܐ ܣܠܡܬ. ܐܝܢܐ ܕܘܠܗ ܗܕܝܐ ܕܘܢ ܒܩܪܝܐ ܩܕ قصف، bombing ܕܘܢܐ ܫܪܝܐ coalition ܡܚܝܐ ܠܕܐܢܝ ܕܘܟܢ̈ܐ. ܐܠܗܐ ܥܒܕ ܠܗ خير. ܐܝܬܠܢ ܗܝܒܝ ܩܕ ܟܠܗ ܓܘܢܩ̈ܐ ܗܘܝ ܣܠܡܬ ܘܗܪ ܒܗܝ ܥܕܢܐ ܐܢܝ ܕܝܠܗ ܕܒܝܩܐ ܠܗ ܕܥܪܝ ܐܘܦ ܐܢܝ ܣܠܡܬ. ܡܢܬܝܬܐ ܕܐܠܗܐ، ܒܨܠܘ̈ܬܐ ܕܟܠ ܐܢܫ̈ܐ. ܛܘܒܬܢܘܬܐ، ܗܠܒܬ ܥܕܢܐ ܪܒܐ ܫܩܝܠ ܠܢ ܐܚܢܢ ܡܢܘܟ ܦܚܠܬ ܠܢ، ܐܝܢܐ ܒܘܩܪ̈ܢ ܗܠܒܬ ܪܒܐ ܝܢܐ. ܐܚܟܝ ܚܕ ܚܒܪܐ ܐܚܪܝܐ، ܒܥܝܚ ܫܡܥܚ ܣܚܘܬܐ ܕܩܕܝܫܘܬܗ ܡܪܝ ܕܢܚܐ، ܐܢ ܡܨܚ ܒܩܪܚ ܠܣܚܘܬܐ ܕܝܗ. ܗܡܢ ܡܪܝ ܕܢܚܐ ܠܐ ܝܗܘܐ ܪܒܐ ܨܦܝܝ، ܐܝܐ ܒܥܝܢ ܬܢܢ ܠܘܟܘܢ. ܩܡ ܗܝ ܥܕܢܐ ܕܚܫ ܠܝ ܟܐܦܗ ܠܐ ܝܗܘܐ ܨܦܝܝ، ܐܝܬ ܗܘܐ ܠܗ ܗܘܝܐ pneumonia ܓܘ صدره ܘܪܬܐ ܕܝܗ، ܢܦܣܗ ܪܒܐ ܙܚܡܬ ܝܗܘܐ. ܐܝܢܐ ܡܢܬܐ ܡܢ ܐܠܗܐ ܒܥܝܢ ܐܡܪܢ ܩܕ ܕܐܢܝ ܬܠܬܐ ܐܪܒܥܐ ܝܘܡܢ̈ܐ ܟܐܦܗ ܨܦܝܝ ܗܘܐ ܠܗ، ܡܢܬܐ ܡܢ ܐܠܗܐ، ܒܐܟܠܐ ܝܠܗ، ܒܫܬܝܐ ܝܠܗ، ܢܝܚܐ ܒܓܘܓܐ ܝܠܗ، ܒܥܝܐ ܠܗ ܥܕܢܐ ܗܠ ܕܡܢܝܚ، ܣܒܒ ܝܕܥܝܬܘܢ ܚܕ ܐܢܫܐ ܓܘܪܐ ܒܫܢ̈ܐ ܘܐܬܝ ܠܗ pneumonia ܠܐ ܝܠܗ ܗܣܢܝ. ܐܝܢܐ ܗܕܝܐ ܪܒܐ ܨܦܝܝ ܝܠܗ، ܡܢܬܐ ܡܢ ܐܠܗܐ. ܘܒܚܫܒܢ، ܝܥܢܝ ܒܬܪ ܚܕܟܡܐ ܫܒܘܥ̈ܐ ܗܠܐ ܒܘܫ ܨܦܝܝ ܒܬ ܗܘܐ. ܐܦܢ ܒܫܡܥܢ ܩܕ ܒܫܡܥܐ ܝܘܢ ܪܒܐ ܩܪܝܛܝܩܝ ܒܐܬܝܐ ܝܢܐ ܠܡܪܝ ܕܢܚܐ ܩܕ ܟܐ ܝܘܬ ܘܠܐ ܕܦܠܘܛܢ. ܚܕ ܡܢܝܗܝ ܕܘܠܗ ܟܬܝܒܐ ܒܐܡܪܐ ܝܠܗ، ܐܬܝ ܩܡ ܠܐ ܕܦܠܘܛܢ ܟܠܢ ܡܢ ܣܘܪܝܐ. ܐܝܟ ܕܐܢ ܡܪܝ ܕܢܚܐ ܩܕܝܫܘܬܗ ܐܝܬ ܠܗ Department of Immigration ܒܐܝܕܗ ܝܠܗ، ܡܨܐ ܒܚܕ ܟܬܒܐ ܫܩܠ ܠܗܘܢ 3000 ܟܠܦܬ̈ܐ ܘܦܠܝ ܠܗܘܢ ܩܐ ܟܠܗ ܕܘܢܝܐ. قرار ܕܦܠܛܬܐ، ܒܥܝܢ ܐܘܦ ܐܝܐ ܐܡܪܢ ܠܗ، قرار ܕܦܠܛܬܐ ܘܦܝܫܬܐ ܕܐܢܫ̈ܐ ܬܡܐ ܠܐ ܝܠܗ ܕܥܕܬܐ ܫܩܠܐ ܠܗ ܩܬܝܗܝ. ܝܠܗ ܕܓܢܐ ܦܪܨܘܦܐ. ܗܘ ܦܪܨܘܦܐ ܕܝܠܗ ܒܫܩܠܐ ܩܛܥܬܐ ܩܕ ܒܥܐ ܦܠܛ ܘܦܠܛܐ ܝܠܗ، ܥܕܬܐ ܗܝܟ ܠܐ ܡܚܦܠ ܠܗ ܡܢ ܗܝܪܬܐ. ܐܢܐ ܗܝܟ ܠܐ ܝܘܢ ܡܘܚܦܠ ܠܗ ܡܢ ܗܝܪܬܐ ܕܐܢܫ̈ܐ ܕܝܢܐ ܓܘ ܠܒܢܢ ܘܓܘ ܣܘܪܝܐ. ܐܢܐ ܗܠ ܗܕܝܐ ܡܨܢ ܪܒܐ ܒܪܗܛܘܬܐ ܐܡܪܢ، 2852 ܒܝܙ̈ܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܫܩܝܠܬܐ ܝܠܗ ܩܐ ܐܢܫ̈ܐ ܕܠܐ ܦܘܪܫܘܢܝܐ ܡܢ ܡܘܕܝ ܥܕܬܐ ܝܠܗ، ܡܢ ܡܘܕܝ ܗܝܡܢܘܬܐ ܝܠܗ، ܟܠܕܝܐ ܝܠܗ، ܐܬܘܪܝܐ ܝܠܗ، ܣܘܪܝܢܝ ܝܠܗ، 7 ܝܠܗ، 25 ܝܠܗ، ܗܘܝܪܚ ܩܬܝܗܝ. ܗܝ ܥܕܢܐ ܕܦܠܛܐ ܝܢܐ ܡܢ ܐܬܪ̈ܘܬܐ ܒܪܫܚܐ ܝܢܐ، ܒܬ ܗܝܪܚ ܠܗܘܢ. ܒܢܘܢ̈ܢ ܝܠܗ، ܘܠܐ ܫܒܩܚ ܠܗܘܢ ܥܒܪܐ ܗܘܝ ܬܡܐ. ܕܐܝܬ، ܐܝܢܐ ܐܗܐ قرار ܝܠܗ ܕܝܗܝ ܩܕ ܐܝܐ. ܣܒܒ ܠܐ ܡܢܫܝܬ ܐܘܦ ܓܒܢ ܠܐ ܝܢܐ ܪܙܝ ܒܕܐܗܐ ܫܘܠܐ. ܓܒܢ ܕܪܩܘܒܠ ܝܢܐ، ܐܡܪܐ ܝܢܐ ܓܪܓ ܐܢܫ̈ܢ ܠܐ ܗܝܪܝܬܘܢ ܠܗܘܢ ܩܕ ܦܠܛܝ. ܗܝ ܥܕܢܐ ܕܐܡܪܝܬܘܢ ܬܝܡܘܢ ܒܗܝܪܚ ܠܘܟܘܢ ܦܠܘܛܘܢ، ܦܠܛܐ ܝܢܐ ܡܢ ܐܪܥܐ ܕܐܒܗ̈ܬܢ. ܘܐܗܐ ܚܕ ܕܘܪܫܐ ܝܠܗ ܪܒܐ ܓܘܪܐ. ܩܕ ܕܐܟܝ ܡܨܚ ܫܒܩܚ ܠܗܘܢ ܘܕܐܟܝ ܚܝܠܐ ܥܒܕܚ ܥܠܝܗܝ ܩܕ ܦܝܫܝ ܝܢ ܦܠܛܝ. ܐܢܐ ܦܪܨܘܦܐܝܬ ܐܗܐ ܩܛܥܬܐ ܠܐ ܫܩܠܢ ܠܗ. ܐܢܐ ܠܐ ܐܡܪܢ ܩܐ ܚܕ ܐܢܫܐ. ܪܒܐ ܐܢܫ̈ܐ ܩܪܝ ܠܝ، سيدنا ܡܪܝ ܡܝܠܝܣ، ܐܢܐ ܒܥܝܢ ܕܘܢ ܓܘ ܕܗܘܟ، ܒܥܝܢ ܦܠܛܢ ܠܬܘܪܟܝܐ، ܒܬ ܗܝܪܬ ܠܝ؟ ܐܡܪܢ ܠܐ، ܡܚܠܝܬܐ، ܠܐ ܡܨܢ ܗܝܪܢܘܟ. ܣܒܒ ܩܕ ܐܢܐ ܚܕ ܡܝܛܪܦܘܠܝܛܐ ܐܡܪܢ ܩܬܘܟ ܗܐ ܦܠܘܛ ܠܬܘܪܟܝܐ ܒܗܝܪܢܘܟ ܘܠܐ ܡܨܝ ܠܝ ܗܝܪܢܘܟ، ܝܬ ܡܕܥܪܬ ܐܡܪܬ ܩܬܝ؟ ܡܪܝ ܡܝܠܝܣ ܐܡܝܪܗ ܩܬܝ ܦܠܘܛ. ܐܝܢܐ ܐܢܐ ܠܐ ܝܠܗ ܡܨܝܐ. ܕܘܣ ܝܬ، ܘܚܪܬܐ ܟܡܐ ܐܢܫ̈ܐ ܒܬ ܒܩܪܝ ܠܘܟ ܩܕ ܦܠܛܝ. ܘܠܐ ܚܪܬܐ، exactly، ܚܪܬܐ ܥܒܕܝ ܗܘ ܐܚܪܢܐ ܒܐܬܐ ܒܩܪ ܒܐܡܪ، ܐܬܝ ܕܐܟܝ ܦܠܘܛ ܠܘܟ؟ ܗܡܪ ܐܢܐ ܡܪܝ ܡܝܠܝܣ ܐܡܝܪܗ ܩܬܝ ܦܠܘܛ. ܗܐ، ܒܣ ܡܪܝ ܡܝܠܝܣ ܕܘܠܗ ܗܝܘܪܐ ܐܢܫ̈ܐ، ܕܐܘܦ ܐܢܐ ܦܠܛܢ، ܘܗܘ ܐܚܪܢܐ، ܘܗܘ ܐܚܪܢܐ، ܘܗܠ ܚܕ ܥܕܢܐ ܐܬܝܐ ܚܕ 2-3 ܐܠܦ̈ܐ ܟܠܦܬ̈ܐ ܒܚܙܬ ܠܗܘܢ ܕܘܢܐ ܟܠܗ ܝܬܝܒܐ ܓܘ ܬܘܪܟܝܐ، ܒܠܐ ܡܘܕܝ ܡܪܝ ܡܝܠܝܣ ܕܘܠܗ ܗܝܘܪܐ ܐܢܫ̈ܐ، ܐܝܟ ܕܪܒܐ ܓܗ̈ܐ ܦܠܛܐ ܝܠܗ. ܡܪܝ ܡܝܠܝܣ ܗܝܘܪܐ ܝܠܗ ܐܢܫ̈ܐ ܩܕ ܡܛܝ ܠܐܘܣܬܪܠܝܐ. ܐܢܐ ܠܐ ܛܠܒܢ ܡܢ ܐܘܦ ܚܕ ܐܢܫܐ ܩܕ ܫܒܩ ܠܗ ܐܬܪܗ ܘܐܡܪܢ ܩܬܗ ܩܘܠܢ ܩܬܘܟ ܩܕ ܒܬ ܗܝܪܢܘܟ. ܐܝܢܐ ܐܢ ܝܕܥ ܠܝ ܩܕ ܐܝܬܢ ܚܕ ܐܬܘܪܝܐ ܐܢ ܗܘܐ ܓܘ ܦܟܣܬܢ ܛܠܒ ܗܝܪܬܐ ܡܢܝ، ܗܡܢ ܕܘܢܝܐ ܘܒܪܙܐ، ܒܪܙܐ ܘܝܡܐ ܡܚܕܪܢ ܠܗܘܢ ܩܕ ܗܝܪܢ ܠܗ. ܐܠܗܐ ܢܛܪ ܠܘܟ. ܕܐܝܬ، ܐܝܢܐ ܗܘ ܫܘܠܐ ܩܕ ܐܡܪܢ ܩܬܗ ܦܠܘܛ ܚܘܫ ܠܕܗܘ ܐܬܪܐ ܘܐܢܐ ܒܗܝܪܢܘܟ، ܗܝ ܡܫܬܐܠܢܘܬܐ ܥܕܬܐ ܠܐ ܫܩܠܐ ܠܗ، ܣܒܒ ܚܕ ܡܫܬܐܠܢܘܬܐ ܪܒܐ ܓܘܪܬܐ ܝܠܗ. ܐܢܝ ܕܝܢܐ ܓܘ ܒܝܪܘܬ ܒܬ ܗܝܪܢ ܠܗܘܢ، ܣܒܒ ܣܢܝܩܐ ܝܢܐ، ܡܘܠܝܨܐ ܝܢܐ. ܠܐ ܟܠܢ ܡܢ ܗܝܪܬܐ ܩܕ ܟܠ ܚܕ ܡܛܐ ܠܐܢܫܗ ܘܚܙܡܗ ܘܕܘܣܬܗ ܘܐܬܪܗ. ܐܢܝ ܕܟܪܒܝ ܡܢܝ ܚܘܫ ܟܪܒܝ. ܐܝܢܐ ܐܢܐ ܒܥܝܢ ܐܬܘܪ̈ܝܐ ܐܚܪܢܐ ܚܝܝ ܒܐܝܩܪܐ. ܒܣ ܐܚܪܢܐ ܒܗܕܠܝ ܡܣܟܢ̈ܐ ܓܘ ܐܬܪ̈ܘܬܐ ܕܕܘܢܝܐ ܟܦܝܢ̈ܐ ܘܡܘܠܝܨ̈ܐ. ܒܣ enough, enough of that. ܐܚܪܢܐ ܐܠܗܐ ܝܠܘܟ ܟܣܝ، ܗܘܝܬ ܪܒܐ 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 ܒܣܝܡܐ ܩܐ ܕܐܢܐ ܗܝܪ̈ܝܬܐ ܕܝܬ ܡܩܪܘܒܐ ܠܗ ܘܗܪ ܒܗܝ ܥܕܢܐ، ܕܠܐ ܐܡܪܝ ܒܣܝܡܐ ܐܢܬ ܘܪܫܟ. ܠܐ، ܠܐ، ܟܣܝ. ܠܐ، ܕܩܪܢܬܐ ܝܠܗ ܕܐܡܪܚ ܠܗ. ܐܝܬܠܢ ܚܕܝܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܘܟ. ܩܕ ܐܡܪܚ ܠܗ ܩܐ ܕܝܘܟ. ܗܘܝܬܘܢ ܪܒܐ ܒܣܝܡ̈ܐ ܘܐܘܦ ܐܚܬܘܢ ܐܠܗܐ ܒܪܟ ܠܘܟܘܢ ܘܗܝܪܘܟܘܢ ܘܢܛܪܘܟܘܢ ܘܐܢܐ ܝܕܥܢ ܩܕ ܓܪܘܒܐ ܝܬܘܢ ܟܠ ܡܢܕܝ ܨܦܝܝ ܡܢ ܥܘܡܩܐ ܕܠܒܘܟܘܢ ܥܒܕܝܬܘܢ ܩܐ ܐܢܫ̈ܢ ܘܒܢܝ̈ ܐܘܡܬܢ، ܘܐܝܢ ܪܒܐ ܪܒܐ ܡܕܩܘܪܢ. ܐܘܦ ܗܝ ܥܕܢܬܐ ܕܚܕ ܙܡܪܬܐ ܡܬܘܝܐ ܝܬܘܢ، ܐܦܢ ܠܐ ܝܢܐ ܦܠܛܐ ܡܢܘܟܘܢ، ܒܠܟܐ ܠܐ ܦܠܛ ܚܕ ܡܢܕܝ ܓܘܪܐ ܡܢ ܦܪܣܩܠܐ ܕܐܡܪܚ ܩܕ ܡܨܝܬܘܢ ܚܕ ܦܘܪܩܢܐ ܪܒܐ ܓܘܪܐ ܥܒܕܝܬܘܢ. ܐܝܢܐ ܗܝ ܙܡܪܬܐ ܕܝܬܘܢ ܡܬܘܝܐ، ܕܡܝܐ ܝܠܗ ܚܕܘܬܐ ܓܘ ܠܒܐ ܕܚܕ ܐܢܫܐ ܦܫܝܡܐ، ܚܕ ܐܢܫܐ ܚܫܢܐ، ܚܕ ܐܢܫܐ ܡܪܝܥܐ، ܐܝܢ ܙܐ ܝܠܗ ܛܒܬܐ، ܘܒܣܡܐ ܓܢܘܟܘܢ، ܘܒܚܝܠܐ ܕܐܠܗܐ، ܐܗܐ ܥܐܕܐ ܕܩܝܡܬܐ ܥܒܕܚ ܠܗ ܒܚܕܘܬܐ، ܒܚܝܠܐ ܕܐܠܗܐ. ܚܙܚ ܠܗܘܢ ܐܢܝ ܐܢܫ̈ܐ ܟܠܗ ܕܝܪ̈ܐ. ܒܚܝܠܐ ܕܐܠܗܐ. ܒܣܡܐ ܠܘܟܘܢ، ܡܢܕܪܫ ܒܥܝܢ ܐܡܪܢ، ܚܕܘܝܬ̈ܐ ܘܡܫܬܘܝܬ̈ܐ ܘܡܢܕܝܢ̈ܐ ܗܕܝܐ ܠܐ ܝܠܗ ܥܕܢܐ. ܪܒܐ ܕܘܣ. ܣܦܪܚ ܚܙܚ ܐܗܐ ܐܚܘܠ ܡܘ ܒܬ ܗܘܝܐ، ܘܡܢܬܝܬܐ ܕܐܠܗܐ ܟܠ ܡܢܕܝ ܗܘܐ ܨܦܝܝ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ، ܛܘܒܬܢܘܬܐ، ܗܘܝܬ ܪܒܐ ܒܣܝܡܐ. ܐܠܗܐ ܒܪܟ ܠܘܟܘܢ، ܢܛܪܘܟܘܢ، ܝܗܒܠ ܠܘܟܘܢ ܚܝ̈ܐ ܚܕܝ̈ܐ ܘܒܪ̈ܝܟܐ ܐܝܟ ܗܡܫܐ. ܒܣܝܡܐ ܪܒܐ. ܩܡ ܐܬܝ ܠܢ message ܡܢ ܠܒܢܢ، ܓܪܓ ܓܢܕܘ ܓܡܥܝܬܐ ܦܪܩ ܠܗܘܢ، ܗܕܝܐ ܒܬ ܩܪܚ ܠܗ ܬܠܝܦܘܢ. Okay ܒܒܝ، okay. ܒܣܝܡܐ ܪܒܐ. ܦܘܫܘܢ ܒܫܝܢܐ. ܒܣܝܡܐ ܪܫ ܪܝܫܢ، ܒܣܝܡܐ. ܒܣܝܡܐ.